ສະບາຍດີພີ່ນ້ອງຊາວ ສປປ ລາວ ສະບາຍດີ. ໄລຟ໌ພິເສດສະເພາະພີ່ນ້ອງຊາວ ສປປ ລາວ. ສະບາຍດີ ສະຫວັດດີຄົນໄທ ຄົນລາວທຸກໆຄົນເລີຍນະຄະ. ມາພົບກັນນະຄະ ໄລຟ໌ພິເສດວັນນີ້. ອ້າວ ຜູ້ໃດໄດ້ອັນນັ້ນ ຄລິບສາມວິທີ ສາມວິທີຫຍັງ? ສາມວິທີຫຍັງ? ຄູເວົ້າສາມວິທີຫຍັງໄປ? ແຊກ່ອນ. ຄຸນເຈສຊີ ສະຫວັດດີຄ່ະ. ມາເຈີກັນນະຄະ ໄລຟ໌ພິເສດວັນນີ້ສະໜຸກແນ່ນອນນະຄະ. ໄລຟ໌ສະໜຸກແນ່ນອນນະຄະວັນນີ້. ມາເລີຍ. Pour la vie ຊັດໄໝເນ່ຍ? ຄຸນພົມມະໄຊນະຄະ ຄຸນພົມມະໄຊຈາກທີ່ໄຫນເອີຍ? ຈາກລາວ ຫຼືວ່າຈາກເມືອງໄທຄະ? ຄຸນໂຈໂຈ້ ສະຫວັດດີຄ່ະ. ໂອເຄ ໄລຟ໌ນີ້ເປັນໄລຟ໌ພິເສດນະຄະ ຍິນດີຕ້ອນຮັບທຸກຄົນ ຄົນລາວຄົນໄທດູໄດ້ ຟັງໄດ້ທຸກຄົນເລີຍນະຄະ. ພາສາດຽວກັນ ພາສາດຽວກັນ ທຸກຄົນເຂົ້າໃຈຢູ່ແລ້ວແຫຼະ ພາສາດຽວກັນ. ໂອເຄ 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 ດຽວແຊກ່ອນນະ. Les mots de tous les jours. ຄຸນນິຊາພາ ສະຫວັດດີຄ່ະ. ອ້າວ ວັນນີ້ມາພົບກັບ ອໍ ໄດ້ຍິນໃຊ່ໄໝຄະ? ໄດ້ຍິນໃຊ່ໄໝ ຄຸນໂຈໂຈ້? La vie en rose ຊີວິດສີຊົມພູນະຄະ ສຳລັບຄົນທີ່ມີຄວາມຮັກນະຄະ. ໄລຟ໌ນີ້ສຳລັບທຸກຄົນເລີຍນະຄະ ກໍພິເສດສຳລັບພີ່ນ້ອງຊາວ ສປປ ລາວ ດ້ວຍນະຄະ. ໃຄທີ່ເຂົ້າມາກໍແຊບອກເພື່ອນໄດ້ ແຊບອກເພື່ອນໄດ້ ພາສາດຽວກັນຢູ່ແລ້ວ ເຂົ້າໃຈຢູ່ແລ້ວ. ຄຸນໂຈໂຈ້ບອກຮ້ອງເລີຍຄ່ະຄູ. ດຽວຮ້ອງເລີຍຄ່ະ ເປີດເບົາໆ ໄມ່ໃຫ້ເຟສບຸກເຂົາໄດ້ຍິນເຍີະ. ເປີດເບົາໆນິດໜຶ່ງ. Mon cœur qui bat ໂອເຄ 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 ດຽວແປັບໜຶ່ງນະ. ຄຸນທາໂລ ສະບາຍດີ ສະບາຍດີພີ່ນ້ອງຊາວລາວ ສະບາຍດີ. ເຈົ້າເຂົ້າມາກໍຝາກແຊ ຝາກເຊີນບອກພີ່ນ້ອງຊາວລາວເຂົ້າມາຫຼາຍໆໂລດ. ມື້ນີ້ຄູຊິມາແຊຄວາມຮູ້ສາມວິທີ. ມື້ນີ້ເຮັດຄລິບໄປ ເຮັດຄລິບໄປແລ້ວ ແຕ່ວ່າຄລິບມັນສັ້ນ ຄູຊິມາອະທິບາຍ. ຜູ້ໃດໄດ້ຄລິບແລ້ວ ແຊໄປບອກໝູ່ແລ້ວ ມັນສັ້ນໄປ. ມື້ນີ້ຄູນັອດຊິມາບອກຂະຫຍາຍຄວາມໃຫ້ອີກ ວ່າເຮັດຈັ່ງໃດ ເຈົ້າຊິເພີ່ມຄວາມເກັ່ງ ເຈົ້າຊິເລັ່ງລາຍໄດ້ຂອງເຈົ້າ. ໃຜເຂົ້າມາຝາກແຊບອກພີ່ນ້ອງຊາວ ສປປ ລາວ ທົ່ວໂລກເລີຍເຂົ້າມາ. ຄົນໄທກໍຟັງໄດ້ນະຄະ ພູດແບບນີ້ກໍເຂົ້າໃຈກັນຢູ່ແລ້ວນະ ພາສາດຽວກັນ ໄມ່ມີໄມ່ເຂົ້າໃຈຫຼອກ. ຄຸນຈິດໃຈສຳຄັນທີ່ສຸດ ສະຫວັດດີຄ່ະ. ຄຸນໄມ ຂອບຄຸນມາກເລີຍ ຄຸນໄມບອກຈະເຊີນດ້ວຍ. ຄຸນຄູໄມຂອງລູກສິດນະຄະ ຄູກໍເພິ່ງຮູ້ວ່າຄູໄມມີອິມແພັກຂະໜາດນີ້ນະຄະ ສຸດຍອດເລີຍ ຂອບຄຸນມາກ ຄູໄມ. ຄູໄມມາທີໄລນີ້ລູກສິດຕາມມາຕະຫຼອດເລີຍ. ຄຸນມວຍ from ສະໝຸດປາການ. ໃຄອີກ ໃຄອີກ ໃຄມາອີກ? ຄຸນເດັກຍິງອຸສານະຄະ ສະຫວັດດີຄ່ະ. ຕັ້ງຈັນທຶກຈາກໂຄລາດຫຼືເປົ່າ? ຄຸນພັດວະດີ ສະບາຍດີ. ໂອ້ ມາເລີຍ ພີ່ນ້ອງຊາວລາວ ໃຜມາຝາກແຊໃຫ້ພີ່ນ້ອງຊາວລາວນຳ. ຝາກແຊ ຝາກເຊີນ ແລ້ວໄລຟ໌ນີ້ພິເສດເລີຍ ໃຫ້ພວກເຈົ້ານະ ໃຫ້ພວກເຈົ້າທຸກຄົນ ອັນນັ້ນ ຄລິບຄູເຮັດໄປ ຄູຢາກຊິມາຂະຫຍາຍຄວາມເນາະ. ໃຜເຂົ້າມາມື້ນີ້? ຄຸນພັດວະດີ ນາງພັດວະດີ ເຈົ້າມາຈາກໃສ? ເຈົ້າຢູ່ເມືອງໃດ? ເຈົ້າຢູ່ເມືອງໃດ? ເຈົ້າຢູ່ອັນນັ້ນ ວຽງຈັນ ເຈົ້າຢູ່ໃສ? ເຈົ້າບອກມາເບິ່ງ. ຄຸນບຸນມີ ຄຸນບຸນມີ ທ້າວບຸນມີແມ່ນບໍ່? ຄັນຄູເດົາຈາກຊື່ແຕ່ລະຄົນທີ່ເຂົ້າມາເດີ ຄູຊິຮູ້ວ່າ ຄູຊິເດົາເດີວ່າເປັນພີ່ນ້ອງຊາວລາວບໍ່? ໂອເຄບໍ່? ໂອເຄ. ທ້າວບຸນມີ ຄູວ່າທ້າວບຸນມີກໍເປັນຊາວລາວ. ເດັກຍິງອຸດສາບອກໃຊ່ຄ່ະ ໂຄລາດ ນະຄອນລາຊະສີມາ ພູມຈັນທຶກ ພູມຈັນທຶກເປັນຊື່ ເປັນນາມສະກຸນຂອງເພື່ອນຄູນະຄະ. ຄຸນຊໍຟີຍະ ສະຫວັດດີຄ່ະ ຈາກທາງໃຕ້ໃຊ່ໄໝຄະ? ດີໃຈມາກເລີຍ. ຄຸນຈະລວຍ ສະຫວັດດີຄ່ະ. ໄມ່ກ້າເປີດເພງເລີຍ ດຽວຈະຮ້ອງເອງເລີຍເນີຍ. Je vois la vie en rose. ຄຸນໂນມ ສະບາຍດີ. ຄຸນໂນມນະຄະ ຈຳໄດ້. ຄຸນຄອສຕອມ ສະຫວັດດີຄ່ະ. ໂອເຄ ຄຸນແມວ ຄຸນແມວຈາກນະຄອນສະຫວັນນະຄະ ສະຫວັດດີຄ່ະຄຸນແມວ. ຄຸນແມວເປັນສາວແຊັສຊີ ຄຸນແມວເປັນສາວແຊັສຊີນະຄະ from ນະຄອນສະຫວັນ. ຄຸນສິລິຍາພອນນະຄະ ສະຫວັດດີຄ່ະ ຈາກຊຸມພອນດ້ວຍ. ສຸດຍອດເລີຍ. ດຽວຄູຕຽມຂໍ້ມູນ ແປັບໜຶ່ງນະຄະ. ໃຄເຂົ້າມາຝາກແຊກ່ອນ ຝາກແຊກ່ອນນະ ຝາກແຊກ່ອນ. ໂອເຄ ອ້າວ ຝາກແຊ ຝາກແຊ. ໃຄ ພີ່ນ້ອງຊາວລາວ ຄົນໄທທີ່ໄຫນກໍຕາມນະຄະ ໃຄຢູ່ຕົງນີ້ກໍເຫັນພາສາລາວແລ້ວກໍຟັງໄດ້ນະຄະ ຟັງໄດ້ ກໍພາສາດຽວກັນນີ້ແຫຼະ. ຄູກໍພູດທັງພາສາລາວ ທັງພາສາໄທນະຄະ ກໍຄ້າຍໆກັນຢູ່ແລ້ວ ມັນເຂົ້າໃຈກັນຢູ່ແລ້ວນະ. ຄຸນບຸນເລີດ from ຣັງສິດ ສະຫວັດດີຄ່ະ. ໂອເຄ ຄຸນພັດວະດີບອກໄທອຸດອນຄ່ະ ຢູ່ໃກ້ພີ່ນ້ອງຊາວລາວວຽງຈັນ. ອໍ ອຸດອນທານີນີ້ຄູໄປສຳມະນາບັນດິດພົບພີ່ນ້ອງຊາວລາວເມື່ອເດືອນກັນຍາຍົນ ປີ 2017 ສະໜຸກມາກເລີຍ. ຄຸນພັດວະດີໄດ້ໄປໄໝ? ສະໜຸກມາກໆເລີຍ. ພີ່ນ້ອງຊາວລາວມາຈາກປະເທດລາວນະຄະ ເດີນທາງຂ້າມແມ່ນ້ຳ ຂ້າມຝັ່ງແມ່ນ້ຳໂຂງມານະຄະ ມາເຈີອາຈານບັນດິດທີ່ອຸດອນ ກໍສະໜຸກມາກເລີຍ. ຄຸນສິລິຍາພອນນະຄະ ສະຫວັດດີຄ່ະ. ໄມ່ມີເພງດ້ວຍ ຕອນນີ້ໄມ່ກ້າເປີດເພງແລ້ວ ເພາະວ່າເຮົາໄມ່ຮູ້ວ່າເຟສບຸກເຂົາຈະບັນທຶກຈະອະໄລໄປຫຼືເປົ່າ. ຄຸນສຸພອນທິບ ສະຫວັດດີຄ່ະ. ໂອເຄ ໜູສາສີ ສະຫວັດດີຄ່ະ. ນາຍໂນມ ທ້າວໂນມ ຄຸນບຸນເລີດນະຄະ ຄູຮຽກແລ້ວ. ແຊໂລດຄ່ະຄູ. ຄຸນໂຄຊຕ້ອມບອກ from ນະຄອນພະນົມ. ໂອ້ ໃຄເຂົ້າມານີ້ຝາກບອກພີ່ນ້ອງຊາວລາວ ຊາວໄທດ້ວຍ ກໍຄົນໄທຄົນລາວຟັງໄດ້. ເຮົາຈະເພີ່ມຄວາມເກັ່ງ ເລັ່ງລາຍໄດ້ຂອງເຮົາ 10 ເທົ່າເນີຍ ເຮົາຈະທຳຍັງໄງ? ເພາະວ່າວັນນີ້ຄູທຳຄລິບໄປນະຄະ ຄລິບທີ່ເປັນຄລິບຊື່ດຽວກັນເນີຍ ແຕ່ດ້ວຍຄວາມເລັວຂອງຄລິບເນີຍນະຄະ ກໍຂໍ້ໜຶ່ງ ມີໃຄຕອບໄດ້ບ້າງ? ຂໍ້ໜຶ່ງຄືອະໄລ? ຂໍ້ໜຶ່ງ ຄຸນຊະນີວັນນະຄະ ສະຫວັດດີຄ່ະ. ດຽວຄູຈະມາເພີ່ມເລື່ອງນີ້ດ້ວຍນະຄະ. ໃຄທີ່ເຂົ້າມາຝາກແຊໄປກ່ອນ ຝາກແຊໄປກ່ອນນະຄະ. ສະບາຍດີ ສະບາຍດີ. ພີ່ນ້ອງຊາວລາວເຂົ້າມາ ຄຸນຊະນີວັນນະຄະ. ຄຸນໝວຍ ໃຄເຂົ້າມາຍັງໄມ່ເຄີຍທັກ ທັກດ້ວຍນະຄະ. ຄຸນທາໂລບອກວ່າ ບອກແລ້ວອາຈານ. ໂອ້ຍ ດີໃຈຫຼາຍ ຂອບໃຈ. ຄຸນເບລລ່າ ສະຫວັດດີຄ່ະ from USA. ຄຸນນາດລະດານະຄະ ສະຫວັດດີຄ່ະ. ເຂົ້າມາ ເຂົ້າມາ ສະໜຸກສະໜານເລີຍນະຄະ ສະໜຸກສະໜານກັນນະຄະ. ເຮົາມີອະໄລເຮົາຈະແຊກັນຕົງນີ້ນະ ເຮົາຈະແຊກັນຕົງນີ້ວ່າ ສິ່ງທີ່ພີ່ນ້ອງຊາວລາວ ຫຼື ຊາວໄທກໍຕາມແຕ່ນະຄະ ວ່າສິ່ງທີ່ພີ່ນ້ອງຊາວລາວຕ້ອງການມາກທີ່ສຸດຕອນນີ້ຄືພັດທະນາເລື່ອງອະໄລ? ຄູຖາມໜ່ອຍ ພີ່ນ້ອງຊາວລາວນີ້ ພີ່ນ້ອງຊາວ ສປປ ລາວ ອັນນັ້ນ ພວກເຈົ້າຫັ້ນ ພວກເຈົ້າຢາກພັດທະນາເຈົ້າຂອງເລື່ອງໃດມາກທີ່ສຸດເລີຍ? ບອກຄູມາ ບອກຄູມາກ່ອນ ວ່າພວກເຈົ້າຫັ້ນຢາກພັດທະນາເຈົ້າຂອງເລື່ອງໃດຫຼາຍທີ່ສຸດຕອນນີ້ຫັ້ນ? ມັນມີເພີ່ມຄວາມເກັ່ງ. ເຈົ້າຢາກເກັ່ງບໍ່? ເຈົ້າຢາກເກັ່ງບໍ່? ເຈົ້າຢາກເກັ່ງຂຶ້ນບໍ່? ເຈົ້າຢາກມີລາຍໄດ້ເພີ່ມຂຶ້ນບໍ່? ຈາກ 0 ເປັນ 10 ຈາກ 0 ເປັນ 10 ຫັ້ນ ເປັນ 10 ເທົ່າຫັ້ນ ຈາກບໍ່ມີຫຍັງເລີຍ ແລ້ວເຈົ້າເສກເງິນໄດ້ຈາກອາກາດ. ຕອນນີ້ພວກເຈົ້າເຫັນບໍ່? ພີ່ນ້ອງຊາວລາວຫຼາຍຄົນນີ້ສົນໃຈທຸລະກິດອອນລາຍ ແມ່ນບໍ່ແມ່ນ? ແມ່ນບໍ່? ພີ່ນ້ອງຊາວລາວຫຼາຍຄົນສົນໃຈທຸລະກິດອອນລາຍ. ເຈົ້າສົນໃຈບໍ່? ເຈົ້າຄິດວ່າມັນຈຳເປັນບໍ່ໃນມື້ນີ້? ທຸກມື້ນີ້ມັນຈຳເປັນບໍ່ ທຸລະກິດອອນລາຍ? ຄຸນເຈົ້າພີ່ສາຍໂສດ ໂອ້ຍ ມາແລ້ວ ເຈົ້າພີ່ສາຍໂສດ ເຈົ້າຍັງໂສດຢູ່ບໍ່? ເຈົ້າບໍ່ທັນປ່ຽນຊື່? ເຈົ້າບໍ່ທັນປ່ຽນຊື່ບໍ່? ດຽວເຈົ້າກໍໂສດບໍ່? ເອົາ ນັ້ນ ຄູບອກແລ້ວວ່າເຈົ້າຕ້ອງປ່ຽນຊື່ກ່ອນ. ເຈົ້າປ່ຽນຊື່ເຈົ້າຊິບໍ່ໂສດ. ເຮົາຊິເປັນໄປຕາມຊື່ ນອກເສຍຈາກວ່າເຈົ້າຢາກໂສດເນາະ ແມ່ນບໍ່? ໂອ້ ດີໃຈ ດີໃຈ. ຄຸນເບລລ່ານະຄະ ຄຸນເບລລ່າ ຄິດເຖິງນະຄະ ຄຸນເບລລ່າ. ຄຸນເບລລ່ານີ້ເປັນສາວຫວຽດນາມເດີ ຢູ່ USA ຢູ່ອາເມລິກາ. ບໍ່ທຳມະດາເດີ ໄລຟ໌ນີ້ມັນອິນເຕີຫຼາຍ. ໄລຟ໌ນີ້ມີທຸກເຊື້ອຊາດເນາະ. ຄຸນເບລລ່າລາວເປັນສາວຫວຽດນາມ ສາວຫວຽດນາມຢູ່ USA ເວົ້າພາສາໄທໄດ້ ມັກພາສາໄທ. ຄຸນເບລລ່າຟັງຮູ້ເລື່ອງເປົ່າຄະ? ຂ້ອຍຍັງໂສດ. ຄັນເຈົ້າບໍ່ຢາກໂສດ ເຈົ້າກໍປ່ຽນຊື່ເປັນວ່າເຈົ້າພີ່ ເຈົ້າພີ່ເຈົ້າສະເໜ່ ເຈົ້າກໍວ່າໄປແຫຼະ ແມ່ນບໍ່? ຄຸນຊະນີວັນນະຄະ ບອກວ່າຢາກມີແຟນຫຼໍ່ໆ. ໂອເຄ ດີມາກ ຢາກມີແຟນຫຼໍ່ກໍຈະໄດ້ແຟນຫຼໍ່ນະຄະ. ທ້າວໂນ້ມບອກວ່າຢາກເກັ່ງລະດັບໂລກ. ໂອ້ຍ ເຈົ້າເກັ່ງລະດັບໂລກ ເຈົ້າກໍເກັ່ງໄດ້ເລີຍ. ຄຸນພາວິນີ ສະຫວັດດີຄ່ະ. ຄຸນເພີນນະຄະ ຄິດແລ້ວລວຍ ຢ້ຽມມາກເລີຍ. ຝາກແຊ ຄຸນເພັນສຸພາ ສະຫວັດດີຄ່ະ. ໂອເຄ ໂອເຄ ພີ່ນ້ອງ ເຂົ້າມາ ເຂົ້າມາຫຼາຍໆ. ໂອເຄບໍ່? ເຂົ້າມາຫຼາຍໆ ເອີ້ນໝູ່ເຂົ້າມາກ່ອນ ເອີ້ນໝູ່ເຂົ້າມາກ່ອນ. ຂ້ອຍຢາກເປີດເພງຂະໜາດເລີຍ. ໂອ້ຍ ເຟສບຸກນີ້ກໍຈະແອບຟັງເພງເນາະ. ຂ້ອຍຮ້ອງເພງເອງເລີຍເປັນຫຍັງ ແມ່ນບໍ່? ຂ້ອຍຊິຟັງເພງອີ່ຫຍັງ ເພງອີ່ຫຍັງ? ຂ້ອຍຊິຟັງເພງອີ່ຫຍັງ? ຟັງອອກໃຊ່ໄໝຄຸນເບລລ່າ? ຢ້ຽມມາກເລີຍ. ໂອ້ໂຫ ສາວຫວຽດນາມຫົວໃຈໄທ ຟັງພາສາລາວອີກ. ໂອ້ ຮ້ອງເອງເລີຍໃຊ່ໄໝ? ເອົາເພງອະໄລດີອະ? ອ້າວ ຕອນນີ້ເຈົ້າຢາກໄດ້ເພງຫຍັງ? ເຈົ້າຢາກໄດ້ເພງຫຍັງ? ຄູຄຣິສ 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 ສະຫວັດດີຄ່ະຄູຄຣິສ. ໂອເຄ ຢາກຟັງ ເຈົ້າຢາກຟັງເພງ ຫຼືວ່າຢາກຟັງເຄັດລັບ? ເຈົ້າຢາກຟັງເພງ ຢາກຟັງເພງ ຫຼືວ່າຢາກຟັງເຄັດລັບ? ຄູຄຣິສນະຄະ ມາແລ້ວ ສະບາຍດີ. ໂອ້ຍ ຄູຄຣິສ ຄູຄຣິສນີ້ກໍໄປວຽງຈັນ ໄປແຕ່ງໜ້າໃຫ້ເຊເລັບເມືອງວຽງຈັນເນາະ. ຄູຄຣິສນີ້ລາວເປັນເມກອັບອາຕິສເຊເລັບຫັ້ນນະ. ເຈົ້າຟັງຮູ້ເລື່ອງເນາະ. ຄຸນອີຟ ສະຫວັດດີຄ່ະ. ຄຸນຈັນປະພານະຄະ ເກ ລູກສິດຄູໄມ້. ອ້າວ ຖາມກ່ອນ ທຸກຄົນຢາກເກັ່ງກັນໄໝ? ຂໍສຽງໜ່ອຍເລັວ. ຢາກເພີ່ມຄວາມເກັ່ງຕົວເອງໄໝຄະ? ຢາກເພີ່ມຄວາມເກັ່ງຕົວເອງໄໝຄະ? ຂໍສຽງໜ່ອຍ. ເພີ່ມຄວາມເກັ່ງ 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 ແລ້ວເລັ່ງລາຍໄດ້ໃຫ້ຕົວເອງ 10 ເທົ່າ ຈາກ 0 ຈາກ 0 ນະ ຈາກ 0 ສ້າງຕົວເອງເນີ້ຍ ຈາກ 0 ເນີ້ຍ ທຳໄດ້ໄໝ? ຖ້າຄຸນຄ້ານຕັ້ງແຕ່ຫົວຂໍ້ທີ່ຄຸນເຫັນວ່າ ມັນຊິເປັນໄປໄດ້ຈັ່ງໃດຄູ? ມັນເປັນໄປໄດ້ຈັ່ງໃດ 10 ເທົ່າຫັ້ນນະ? ຈັ່ງຊັ້ນເຈົ້າກໍໄປບໍ່ໄດ້ແລ້ວ ເພາະວ່າຄວາມເຊື່ອຂອງເຈົ້າມັນບລັອກເຈົ້າ. ຄວາມເຊື່ອຂອງເຈົ້າມັນບລັອກເຈົ້າ. ແຄ່ຫົວຂໍ້ຫັ້ນເຈົ້າຖຽງໃນໃຈ. ຖ້າເຈົ້າຖຽງຫົວຂໍ້ໃນໃຈ ເຈົ້າໄປບໍ່ເຖິງແລ້ວ. ຂໍ້ທີ 1 ຄວາມເຊື່ອ ຖ້າເຈົ້າເຊື່ອວ່າມັນເປັນໄປບໍ່ໄດ້ ມັນຊິເຮັດໄດ້ຈັ່ງໃດ? ກໍໄປບໍ່ເຖິງແລ້ວ. ຂໍ້ໜຶ່ງຫັ້ນ ຄັນເຈົ້າຍອມຮັບຫົວຂໍ້ນີ້ໄດ້ ວ່າເຮົາເພີ່ມຄວາມເກັ່ງໄດ້ ເຮົາເພີ່ມຄວາມເກັ່ງຂອງເຮົາໄດ້ ເຮົາເລັ່ງລາຍໄດ້ຂອງເຮົາໄດ້ 10 ເທົ່າ ຖ້າເຈົ້າເຊື່ອ ເຈົ້າໄປຕໍ່ ເຈົ້າຟັງຕໍ່ໄດ້ເລີຍ. ຖ້າເຈົ້າບໍ່ຍອມຮັບຫົວຂໍ້ນີ້ ເຈົ້າກໍບໍ່ຟັງແລ້ວລະ ແມ່ນບໍ່ແມ່ນ? ไม่รู้มีพี่น้องชาวลาวอยู่เปล่า หรือพูดลาวคนเดียว ພີ່ນ້ອງຊາວລາວເຈົ້າຢູ່ບໍ່ ຫຼືວ່າຂ້ອຍເວົ້າຄົນດຽວ? ຫຼືວ່າມີແຕ່ຄົນໄທ? ຫຼືວ່າມີແຕ່ຄົນໄທແລ້ວຂ້ອຍເວົ້າພາສາລາວຄົນດຽວ? ຖາມໜ້ອຍເລັວ ຄູຄຣິສ I love you, I miss you ຄູຄຣິສ. Thank you for being here. ຄຸນມາຍ ຊ່ວຍຂຽນໜ່ອຍວ່າ ຄວາມເຊື່ອ ເຊື່ອໃນຫົວຂໍ້ທີ່ຄູລົງຫຼືເປົ່າ? ຖ້າຫົວຂໍ້ທີ່ຄູລົງວ່າ ສາມວິທີເພີ່ມຄວາມເກັ່ງ ເລັ່ງລາຍໄດ້ 10 ເທົ່າ ຖ້າຄຸນໄມ່ຍອມຮັບຫົວຂໍ້ນີ້ ຄຸນໄປຕໍ່ໄມ່ໄດ້ ແຕ່ຖ້າຄຸນຍອມຮັບແລ້ວເຊື່ອໃນຫົວຂໍ້ນີ້ ຄຸນຟັງຕໍ່ໄດ້ເລີຍ ເຂົ້າໃຈ? ຄຸນຈັນປະພາ ຄຸນຈິດໃຈນະຄະ ຄຸນເຈສຊີ ຄຸນໝໍໝຽວອີສານ ຄຸນປະຢູນ ຄຸນບຸນຊະນະນະຄະ ສະຫວັດດີຄ່ະ. ຄຸນໂຄຊຕ້ອມຢາກເພີ່ມຄວາມເກັ່ງແນ່ນອນ ດຽວຄູຈະອະທິບາຍທຳໄມເຮົາຕ້ອງເກັ່ງຂຶ້ນ. ຄຸນອ້ອນະຄະ ຄຸນອ້ອລູກສິດຄູມາຍອີກແລ້ວ. ຄູຄຣິສບອກຂ້ອຍເຮັດໄດ້ ຄູຄຣິສນີ້ເປັນເຊເລັບນະຄະ ຄູຄຣິສນີ້ຢູ່ມີ ມັນໜ້າຈະເກີນ 10 ເທົ່າແລ້ວນະ ຄູຄຣິສ ຄູຄຣິສ ໜ້າຈະເກີນ 10 ເທົ່າແລ້ວນະຄະ. ຄຸນໂຊຟີຍາບອກຢາກເກັ່ງ ຢາກມາກໆ ຄູຄຣິສບອກທຳໄດ້ 0 ເຖິງ 10 ຢາກເກັ່ງຄູ ໂອເຄ ຢ້ຽມມາກ. ຄຸນສຸພອນທິບ ຄຸນອະລຸນີນະຄະ ຄຸນສຸລິຍາພອນ ໃຄໆກໍຢາກເກັ່ງ ທຳໄມຮູ້ໄໝ? ໃຄໆກໍຢາກເກັ່ງ ຮູ້ໄໝ ເພາະອະໄລ? ເພາະວ່າຖ້າ ຟັງຂໍ້ນີ້ດີໆນະຄະ ຖ້າເຮົາຮູ້ສຶກວ່າເຮົາຕາມຫຼັງຄົນອື່ນ ຖ້າເຮົາຮູ້ສຶກວ່າເຮົາຕາມຫຼັງຄົນອື່ນຢູ່ ເຮົາຈະກັບຂຶ້ນມາແຊງໜ້າຍາກ. ເພາະສະນັ້ນ ໃຄໆກໍຢາກເກັ່ງ ໃຊ່ໄມ່ໃຊ່? ເພາະໄມ່ມີໃຄຢາກຮູ້ສຶກເລີຍວ່າຕາມຫຼັງຄົນອື່ນ ລ້າຫຼັງກວ່າຄົນອື່ນ ໃຊ່ໄມ່ໃຊ່? ຂໍສຽງໜ່ອຍເລັວ. ມີໃຄໄໝທີ່ຢາກຈະຮູ້ສຶກວ່າຕາມຫຼັງຄົນອື່ນ ລ້າຫຼັງກວ່າຄົນອື່ນ? ຄວາມເກັ່ງນີ້ໃຄກໍຢາກເກັ່ງນະຄະ ເພາະຄວາມເກັ່ງນະຄະ ເປັນສິ່ງທີ່ເຮົາທຸກຄົນເນີ້ຍຕ້ອງພັດທະນາ. ເພາະເມື່ອໄຫຼ່ທີ່ຄຸນມີຄວາມເກັ່ງ ເທົ່າກັບຄຸນມີເຄື່ອງມື ມີເຄື່ອງມືຕິດຕົວ ມັນໄມ່ມີໃຄເອົາໄປຈາກຄຸນໄດ້ອະ. ຄຸນຈະລວຍບອກໃຊ່ ຄຸນມາຍນະຄະ ໃຊ່ໄໝ? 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 ຍາກທີ່ຈະມາແຊງໜ້າ ເຊື່ອ ຊອບ ໃຊ່ ຢ້ຽມ ໜູສາສີບອກເຊື່ອ ຄຸນຈະລວຍບອກ yes I did ຄຸນວີລະໄຊບອກເວົ້າໄດ້ເລີຍຄັບ ຄູມາຈາກຂອນແກ່ນ ໂອເຄ ຢ້ຽມ ຄວາມເຊື່ອ ເຊື່ອຫຼືໄມ່ ສາມວິທີເພີ່ມຄວາມເກັ່ງໄດ້ ຢ້ຽມ ໂອ້ໂຫ ຂອບຄຸນທຸກຄົນມາກໆ ຄຸນປະຢູນ ຄຸນລັດຕະນານະຄະ ໂອເຄ ຄຸນໂສດາ ຄຸນສຸພອນທິບ ທຸກຄົນຍອດຢ້ຽມມາກ ຍອດຢ້ຽມມາກ. ກໍໃຄເຂົ້າມາລືມແຊກໍຢ່າລືມແຊບອກເພື່ອນດ້ວຍນະຄະ ໂອເຄ ໄປ ເຮົາຊິເວົ້າຫຍັງກ່ອນ? ເຮົາຊິເວົ້າຫຍັງກ່ອນ? ມາຫົວເລາະກັນກ່ອນ. ເຮົາຊິເວົ້າຫຍັງກ່ອນ? ເຮົາຊິເວົ້າພາສາໄທ ເຮົາຊິເວົ້າພາສາລາວ ເຮົາຊິເວົ້າພາສາອີ່ຫຍັງ? ພີ່ນ້ອງຊາວລາວຢູ່ເນາະ ຂ້ອຍບໍ່ໄດ້ເວົ້າລາວຜູ້ດຽວເດີ. ຄັນເຈົ້າບໍ່ຢູ່ ຂ້ອຍຊິເວົ້າໄທ ແຕ່ຄັນເຈົ້າມາຫຼາຍໆ ຂ້ອຍເວົ້າລາວ. ຖ້າເຈົ້າຢູ່ ເຈົ້າສົ່ງອັນນັ້ນ ສະຕິກເກີມາໃຫ້ຂ້ອຍແດ່. ຖ້າເຈົ້າຢູ່ ຖ້າເຈົ້າບໍ່ຢູ່ ຂ້ອຍເວົ້າໄທຍາວເລີຍ ເຂົ້າໃຈບໍ່? ຄູຄຣິສ ຢູ່ກໍຟັງໃຊ່ໄໝ? ດຽວຢູ່ ຄູຄຣິສນີ້ເປັນເມກອັບອາຕິສນະ ຄູຄຣິສນີ້ເປັນເມກອັບອາຕິສທີ່ຕອນນີ້ເພີ່ມລາຍໄດ້ຕົວເອງ ໄມ່ໃຊ່ຢູ່ແຄ່ກັບເມກອັບແລ້ວ. ຢາກຈະບອກວ່າ ລາຍໄດ້ເນີ້ຍ ລາຍໄດ້ມັນມາພ້ອມກັບຄວາມເກັ່ງ ຄວາມຊ່ຽວຊານຂອງຄຸນ. ຖ້າເຮົາຢາກເກັ່ງນະຄະ ເມື່ອກີ້ບອກເລື່ອງຄວາມເຊື່ອໄປ ຖ້າກ່ອນທີ່ຄຸນຈະໄປຕໍ່ກັບຄູເນີ້ຍ ຄຸນຍອມຮັບຄວາມເຊື່ອໃນຫົວຂໍ້ທີ່ຄູໃຫ້ ຄຸນໄປຕໍ່ໄດ້. ແລ້ວສິ່ງໜຶ່ງທີ່ຈະທຳໃຫ້ເຮົາເກັ່ງຂຶ້ນໄດ້ນະຄະ ຄືຄຸນຈະຕ້ອງຫາຄວາມຮູ້ຈາກແຫຼ່ງທີ່ໃຊ່ຈິງໆ ແຫຼ່ງທີ່ໃຊ່ ແຫຼ່ງທີ່ໄດ້ຜົນ ແຫຼ່ງທີ່ມັນຕົງກັບຄຸນທີ່ສຸດ. ສິ່ງນີ້ເປັນສິ່ງທີ່ຫຼາຍຄົນເນີ້ຍໄປຮຽນ ໄປທຳ ໄປເອົາມາໃຊ້ຈາກຫຼາຍໆທີ່ ແຕ່ວ່າບາງຄົນກໍຢຸດໄປ ເພາະວ່າມັນໄມ່ໃຊ່ ມັນໄມ່ຕົງ. ເພາະສະນັ້ນ ເລື່ອງຂອງວິຊາຄວາມສຳເລັດ ຖ້າເຮົາຢາກຈະເກັ່ງຂຶ້ນເນີ້ຍ ຂໍ້ທີ່ຄູຈະໃຫ້ນະຄະ ນອກຈາກຄວາມເຊື່ອ 1.1 ແລ້ວກັນ ເຮົາຈະຕ້ອງຫາແຫຼ່ງຂໍ້ມູນທີ່ຕົງທີ່ສຸດນະຄະ ແຫຼ່ງຂໍ້ມູນທີ່ມັນໃຊ່ທີ່ສຸດສຳລັບຄຸນ ແລະ ຕ້ອງເປັນຂໍ້ມູນທີ່ຖືກຍ່ອຍອອກມາແລ້ວ. ມັນແປວ່າຫຍັງ? ມັນແປວ່າເຈົ້າບໍ່ຕ້ອງໄປລອງຜິດເອງ ເຈົ້າບໍ່ຕ້ອງໄປລອງຜິດລອງຖືກເອງ. ເຂົ້າໃຈບໍ່? ເຈົ້າບໍ່ຕ້ອງໄປລອງຜິດລອງຖືກເອງ ເຈົ້າຕ້ອງຫາຂໍ້ມູນທີ່ຄົນນະເຂົາເຮັດມາແລ້ວ ເຂົາບອກມາໃຫ້ເຈົ້າແລ້ວ ເຈົ້າບໍ່ຕ້ອງໄປເຮັດເອງ. ຂໍ້ນີ້ຄົນບໍ່ຄ່ອຍເຂົ້າໃຈ ຄົນມັກຈະຄິດວ່າມັນຍາກແທ້ເດ ຊິເກັ່ງ ຊິມີລາຍໄດ້ 10 ເທົ່າຫັ້ນ ຍາກຂະໜາດເລີຍ ຂ້ອຍຈະໄປຫາອີ່ຫຍັງຢູ່ໃສ? ເຈົ້າບໍ່ຕ້ອງໄປຍາກຫາ ເຈົ້າຕ້ອງມາເອົາຄວາມຮູ້ກັບຄົນທີ່ເຮັດມາແລ້ວ ແລ້ວຫຍໍ້ມາໃຫ້ເຈົ້າ ຍ່ອຍມາໃຫ້ເຈົ້າ ເຂົາເຮັດຜິດມາເອງ ເຂົາມາເວົ້າບອກເຈົ້າເອງ ເຈົ້າບໍ່ຕ້ອງໄປເຮັດຜິດເອງ ເຂົ້າໃຈບໍ່? ຄູຄຣິສ ຄູຄຣິສບອກແມ່ນອີ່ຫຼີ. ໂອ້ໂຫຍ ຄູຄຣິສ ເຈົ້າອັນນັ້ນ ເຈົ້າເກັ່ງຂະໜາດເນາະ ເຈົ້າມັກພີ່ນ້ອງຊາວລາວຄືກັນເນາະ. ປະມືໃຫ້ຄູຄຣິສ ເມກອັບມືໜຶ່ງດ້ວຍຄ່ະ. ໂອ້ຍ ຢ້ຽມ ຢ້ຽມ ໂຄ້ຊວັດນະຄະ ຄຸນມາຍ ຄຸນ ເຈົ້າພີ່ສາຍໂສດ ເຈົ້າພີ່ສາຍສະເໜ່ເນາະ ເຮົາຊິເອີ້ນເຈົ້າພີ່ສາຍສະເໜ່ ເຈົ້າຊິໄດ້ມີແຟນ. ອາຈານເວົ້າຖືກ ອັນຄຸນມາຍບອກວ່າຫາຄວາມຮູ້ຈາກແຫຼ່ງທີ່ໃຊ່ ຖ້າຫາຂໍ້ມູນຜິດ ເຮົາກໍໄມ່ສຳເລັດສັກທີນະຄະ. ເພາະສະນັ້ນ ຖ້າຢາກສຳເລັດໄວ ຕ້ອງຫາຄວາມຮູ້ທີ່ເຂົາຍ່ອຍມາໃຫ້ຄຸນແລ້ວ ສະຫຼຸບມາໃຫ້ຄຸນແລ້ວ ມັນຫາໄດ້ ມັນບໍ່ໄດ້ຍາກເລີຍ ເຂົ້າໃຈບໍ່? ເຈົ້າຢາກເກັ່ງເລື່ອງໃດ ເຈົ້າຕັດສິນໃຈເກັ່ງເລື່ອງນັ້ນຫັ້ນນາ ເຈົ້າເຂົ້າໃຈບໍ່? ເຈົ້າຢາກເກັ່ງເລື່ອງຫຍັງ? ເຈົ້າຢາກເກັ່ງເລື່ອງອອນລາຍ ເຈົ້າກໍເບິ່ງ ຜູ້ໃດທີ່ມີອັນນັ້ນ ຜົນງານອອນລາຍທີ່ມັນຊັດໆແດ່ ຂ້ອຍຊິໄປໂຟກັສຄົນນັ້ນຄົນດຽວ. ເຈົ້າກໍອາດຊິຫາອັນນັ້ນ ມີໄອດອລ ມີອັນໂຣໂມເດວ ເຈົ້າຕ້ອງມີໂຣໂມເດວດ້ວຍເດ້. ດຽວຄູຈະໃຫ້ນະຄະ ມັນຈະເກີນສາມຂໍ້ດ້ວຍ. ໂຣໂມເດວຄືຕົ້ນແບບ ເລືອກກ່ອນວ່າຕົ້ນແບບຂອງເຮົາຄືໃຜ. ອັນນີ້ເປັນທາງລັດຄວາມສຳເລັດເລີຍນະ. ເຈົ້າເລືອກໂຣໂມເດວມາກ່ອນວ່າຕົ້ນແບບຄວາມສຳເລັດຂອງເຈົ້າເປັນຜູ້ໃດ. ຕົ້ນແບບຄວາມສຳເລັດຂອງເຈົ້າເປັນຜູ້ໃດ? ເວົ້າມານຳແດ່. ຕົ້ນແບບຂອງພວກເຈົ້າຫັ້ນ. ຄຸນ ໃຜອີກ? ຄຸນແອນນະຄະ ສະຫວັດດີຄ່ະ. ຄຸນເດຊີນະຄະ ຄຸນແມ່ນ້ອງປຶ້ມ ສະຫວັດດີຄ່ະ. ໂອເຄ ຄຸນນາດລະດານະຄະ ໂອ້ ລູກສິດຄູມາຍອີກແລ້ວ ສຸດຍອດ. ໂອເຄ ໂອເຄ ຮຽນຮູ້ຈາກປະສົບການຄົນສຳເລັດ. ນີ້ເປັນສິ່ງທີ່ ເປັນເລື່ອງທີ່ ພູດງ່າຍໆ ສະຫຼາດອະ ເຮົາໄມ່ຕ້ອງໄປຫາແບບລອງຜິດລອງຖືກເອງ ເຮົາເອົາຈາກຄົນທີ່ເຂົາທຳມາໃຫ້ແລ້ວ ຄວາມຮູ້ມັນຕ້ອງໃຊ່ນະຄະ ນີ້ສຳຄັນມາກເລີຍ. ແລ້ວຄວາມຮູ້ຕອນນີ້ມີມາເສີບເຖິງບ້ານ ມີມາເສີບເຖິງໜ້າຈໍ ແລ້ວທີ່ສຳຄັນ ເວລາທີ່ຄຸນເລືອກເສບຄວາມຮູ້ ກໍໄມ່ມີໃຜບັງຄັບຄຸນນະ ຄຸນເລືອກເອົາເອງວ່າ ໂອເຄ ຄົນນີ້ฉัນຟັງ ຄົນນີ້ฉัນໄມ່ຟັງ ຄົນນີ້ฉัນຟັງ ຄົນນີ້ฉัນໄມ່ຟັງ ຄວາມຮູ້ແບບນີ້ฉัນເອົາ. ໂອເຄ ໜຶ່ງ ຫາໂຣໂມເດວ. ເຈົ້າຮູ້ບໍ່ ຕົ້ນແບບຄວາມສຳເລັດຂອງເຈົ້າເປັນຜູ້ໃດ? ເຈົ້າຮູ້ບໍ່? ເຈົ້າຢາກສຳເລັດຄືໃຜ? ເຈົ້າຢາກສຳເລັດຄືໃຜ? ສົມມຸດວ່າເຈົ້າອັນນັ້ນ ສົມມຸດວ່າເຈົ້າມັກອັນນັ້ນ ບັນດິດ ອຶ້ງລັງສີ ເຈົ້າກໍເອົາຕັ້ງໄວ້ເລີຍ ຂ້ອຍຢາກເປັນຄືຜູ້ຊາຍອັນນັ້ນ ຢາກເປັນຄືທ້າວບັນດິດ ທ້າວບັນດິດເນາະ. ເຈົ້າຢາກເປັນຄືທ້າວບັນດິດ ເຈົ້າກໍວ່າ ໂອ້ ໂອເຄ ຂ້ອຍຢາກເປັນຄືທ້າວບັນດິດ. ໄອດອລຄູມາຍ ຄຸນໂຄດວັດ ສຸດຍອດເລີຍ. ລູກສິດຄູມາຍ ສຸດຍອດເລີຍ ແຕ່ລະຄົນທີ່ເຂົ້າມານະຄະ. ຄູມາຍໜ້າສົນໃຈມາກໆເລີຍ ມີລູກສິດໜ້າຮັກມາກ. ຄຸນແມ່ນ້ອງປຶ້ມນະ ຄູຮຽກແລ້ວເນາະ. ຕົ້ນແບບຄວາມສຳເລັດຂອງບົວຄືຄູນັອດຄ່ະ. ໂອ້ໂຫ ປົບມື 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 ປົບມືເລີຍ ປົບມືເລີຍ ສຸດຍອດ. ເລື່ອງນີ້ເປັນເລື່ອງທີ່ໄມ່ຍາກເລີຍ ຫາໃຫ້ໄດ້ກ່ອນ ຫາໃຫ້ໄດ້ກ່ອນ ແລ້ວເຮົາກໍຈະຟິກຢູ່ກັບໂຣໂມເດວຄົນນັ້ນ. ອັນນີ້ເປັນສິ່ງທີ່ໃຄຣກໍຕາມນະຄະ ທີ່ພະຍາຍາມທຳງານໜັກຕະຫຼອດເວລາ ຈິງໆເນີ້ຍ ຄວາມພະຍາຍາມນະ ຄວາມພະຍາຍາມເນີ້ຍ ໄມ່ໃຊ່ຫົນທາງສູ່ຄວາມສຳເລັດທີ່ໃນບາງຄັ້ງມັນໄມ່ເວີກ. ເພາະວ່າອະໄລ? ເພາະວ່າຢ່າງທີ່ຄູເຄີຍສອນວ່າ ໃຄຣກໍຕາມທີ່ກຳລັງຕະບີ້ຕະບັນ ຫຼື ພະຍາຍາມອອກແຮງທຳສິ່ງນັ້ນ ອອກແຮງເພື່ອທີ່ຈະສຳເລັດນະ ບາງທີສິ່ງນັ້ນມັນຝືນກັບຄວາມປາດຖະໜາຂອງເຮົາ. ພູດງ່າຍໆ ຖ້າມັນໄມ່ໃຊ່ທຳມະຊາດຂອງຄຸນ ຄຸນໄປພະຍາຍາມ ຄຸນໄປຝືນມັນ ຍັງໄງຄຸນກໍໄມ່ເຖິງ ຄຸນກໍໄມ່ເຖິງເປົ້າໝາຍ. ເພາະວ່າອະໄລຮູ້ເປົ່າ? ເພາະວ່າຄຸນເນີ້ຍຝືນທຳມະຊາດ ຄຸນໄມ່ໄດ້ເປັນສິ່ງນັ້ນ ໄມ່ໄດ້ຮັກສິ່ງນັ້ນ ແຕ່ຄຸນຕະບີ້ຕະບັນ ຄຸນອອກແຮງ ຄຸນພະຍາຍາມເລືອກ ຂະຫຍັນນະ ຂະຫຍັນໃນສິ່ງທີ່ມັນໄມ່ໃຊ່ເຮົາອະ ອັນນັ້ນໄມ່ໂອເຄນະຄະ. ທາງທີ່ຄຸນຄູເຄີຍສອນເລື່ອງກົດແຫ່ງການອອກແຮງນ້ອຍທີ່ສຸດ ກົດແຫ່ງການອອກແຮງນ້ອຍທີ່ສຸດ ຖ້າຢາກຈະສຳເລັດນະຄະ. ຄຸນເຂົ້າໃຈຄຳວ່າທຳມະຊາດໄໝ? ເຮົາເກີດມາ ເຮົາມີທຳມະຊາດຂອງເຮົາທຸກຄົນ. ເຮົາເກີດມາເນີ້ຍ ເຮົາມີທຳມະຊາດທີ່ເປັນ ເຂົາຮຽກວ່າ natural gift natural gift natural ຄືທຳມະຊາດ gift ຄືຂອງຂວັນ ຄື gift ຄືພອນສະຫວັນນະ ທີ່ເຮົາຕິດຕົວມາຕັ້ງແຕ່ເກີດອະ. ຖາມກ່ອນວ່າຄຸນນີ້ຮູ້ຈັກ natural gift ຂອງຕົວເອງໄໝ? ເພາະອະໄລ? ຄຳວ່າທຳມະຊາດນະຄະ ໄມ່ມີອະໄລເອົາຊະນະທຳມະຊາດໄດ້ ໃຊ່ໄມ່ໃຊ່? ເມື່ອໄຫຼ່ທີ່ຄຸນທຳອະໄລທີ່ມັນເປັນທຳມະຊາດຂອງຄຸນ ຄຸນເໝືອນຄຸນກຳລັງເລ່ນນະ ເລ່ນຈົນລືມເວລາ ເລ່ນຈົນລືມວັນລືມຄືນ ຄຸນມີຄວາມສຸກມາກ. ເປັນເຫດຜົນຫຼັກທີ່ຄົນສຳເລັດສູງທຸກຄົນຈະບອກວ່າ ຂໍ້ທີໜຶ່ງເລີຍຄື ທຳໃນສິ່ງທີ່ເຂົາຮັກ. ຖ້າຄຸນກ້າອະນຸຍາດໃຫ້ຕົວເອງທຳໃນສິ່ງທີ່ຕົວເອງຮັກ ຄຸນເຖິງຄວາມສຳເລັດແລ້ວ 50 60 70 ເປີເຊັນ ທີ່ເຫຼືອຄຸນອອກແຮງນິດດຽວ ນິດດຽວ ນິດດຽວ 80 ເປີເຊັນດ້ວຍຊ້ຳ. ຖ້າຄຸນອະນຸຍາດໃຫ້ຕົວເອງທຳໃນສິ່ງທີ່ຕົວເອງຮັກ ແລະ ຊອບກ່ອນເນີ້ຍ ຄຸນຈະອອກແຮງນ້ອຍນະຄະ. ເພາະໄມ່ມີອະໄລເອົາຊະນະທຳມະຊາດໄດ້. ເພາະສະນັ້ນຈົ່ງຮູ້ natural gift ຂອງຕົວເອງ ໂອເຄ natural gift ສິ່ງທີ່ຄຸນໄດ້ມາຕັ້ງແຕ່ກຳເນີດອະ ມັນມີອະໄລ? ມີໃຄຮູ້ໄໝ? ຄົນທີ່ຮູ້ເລິກທີ່ສຸດຄື you ຄົນທີ່ຮູ້ເລິກທີ່ສຸດຄືຄຸນ ວ່າຄຸນທຳອະໄລໄດ້ໂດຍທຳມະຊາດ ອະໄລທີ່ຄຸນທຳໄດ້ດີກວ່າຄົນອື່ນ ອະໄລທີ່ຄຸນທຳໄດ້ງ່າຍກວ່າຄົນອື່ນ ຄຸນຄົນດຽວທີ່ຕອບໄດ້. ໂອເຄ ຄຸນອີຟນະຄະ ຄຸນມາຍ ຄຸນວີລະໄຊນະຄະ ເປັນທັງລູກສິດຄູມາຍ ແລະ ຄູນັອດດ້ວຍຄັບ ສຸດຍອດທັງສອງທ່ານ. ໂອ້ໂຫ ຂອບຄຸນມາກນະຄະ ຄຸນວີລະໄຊ ໜ້າຮັກມາກເລີຍ. ທຸກຄົນ ຄູໂຊ Photo Expert ສະຫວັດດີຄູໂຊ ຊຸບເປີສະຕາຂອງ Sassy Paris from Switzerland. ຄຸນພອນທະວີນະຄະ ຄູນັອດຄະ ຕັ້ງແຕ່ໄປຕັດຜົມເຂົ້າຮ້ານເສີມສວຍມາ ຕາມທີ່ຄູບອກ ໃຫ້ພາຕົວເອງໄປຜ່ອນຄາຍບ້າງ ຊີວິດດີຂຶ້ນຄ່ະ. ຊອບມາກເລີຍ ຜົນລັບແບບນີ້ຊອບມາກເລີຍ ຍິນດີດ້ວຍນະຄະ ຄຸນພອນທະວີ. ຄຸນລັດຕະນາບອກຄູມາຍຄືໄອດອລ. ວ້າວ ຄູມາຍ congratulations ນະ ແບບ ໂອ້ໂຫ ໜ້າຮັກມາກເລີຍ ລູກສິດນີ້ຈິດໃຈດີກັນເລີຍ. ອາຄາ ອາຄາຍັງຢູ່ໄໝ? ອາຄາ ຂໍຫົວໃຈໜ່ອຍ. ເຫັນໄໝຄະ? ນາ ອີ ອີ ຄາ ນາ ນາ ຄີ ອີ ຄາ ເປ ຊາກະຫຼຽນ ເປ ຊາກະຫຼຽນ ທີ່ໜ້າລັກມາກ. ໃຄຍັງຢູ່ປະ? ກົດຫົວໃຈໜ່ອຍເລີຍຄະ. ໃຄຍັງຢູ່ປະ? ກົດຫົວໃຈຄະ. ໄປແລ້ວ ອາຄາຍໄປແລ້ວ ຄາຍໄປແລ້ວ ອາຄາຍໄມ່ຢູ່ແລ້ວ ອາຄາຍເຂົ້າມາທັກນະຄະ. ໂອເຄ ຄຸນສຸຊາດນະຄະ ຄຮູມາຍຄືຕົ້ນແບບຢ່າງຄັບ. ໂອ້ໂຫ ສຸດຍອດເລີຍ. ໂອ້ໂຫ ຄຸນໂຄຊມາລາສີ ຄຮູມາຍຄືຕົ້ນແບບ. ວ້າວ ພູມໃຈກັບຄຮູມາຍມາກເລີຍ. ຄຸນໂສດານະຄະ ໄອດອລຄຮູມາຍ. ນີ້ລູກສິດຄຮູມາຍທັງນັ້ນເລີຍ. ປົບມືໃຫ້ຄຮູມາຍໜ່ອຍ. ຢ້ຽມມາກ ຄຮູມາຍສຸດຍອດເລີຍ. ແຕ່ລະຄົນເຂົ້າມານີ້ພະລັງງານບວກທັງນັ້ນເລີຍນະ. ຈິດໃຈແບບອອກຈາກຜ່ານພະລັງງານຕົວໜັງສືເລີຍເນຍ. ໂອ້ໂຫ ສຸດຍອດ. ຄຮູມາຍສອນອະໄລເນຍ? ຄຮູຍັງໄມ່ຮູ້ເລີຍ ຄຮູມາຍສອນອະໄລ. ວ້າວ ພູມໃຈມາກ. ຄຮູມາຍນີ້ມາທີໄລນີ້ລູກສິດຕາມມາເຕັມເລີຍນະຄະ. ປົບມືໃຫ້ລູກສິດຄຮູມາຍດ້ວຍເລັວ. ໂອ້ໂຫ ຄຮູມາຍ ວ້າວ ໂອເຄ ຄຸນເຈົ້າພີ່ສາຍໂສດນະຄະ ຄຸນມອມໝຽວ ຢ້ຽມ. ໄປກ່ອນເດີ ສະບາຍດີ. ໂອ້ ເຈົ້າໄປແລ້ວ. ໂອ້ ໂອເຄ ເຈົ້າອັນນັ້ນ ເຈົ້າໄດ້ອັນເພີ່ມຄວາມເກັ່ງ ເຈົ້າເລັ່ງລາຍໄດ້ແລ້ວ ເຈົ້າໄປເລີຍເນາະ. ຄຸນພີ່ສາຍໂສດ ຄຸນການຈະນານະຄະ ສະຫວັດດີຄ່ະ. ຄຸນນິພອນ ໂອເຄ ໂອເຄ ຢ້ຽມມາກ. ພູດເຖິງຄູນັດຕະຫຼອດເວລາ ເວລາສອນ. ໂອ້ໂຫ ໜ້າລັກມາກ ໜ້າລັກມາກ ໜ້າລັກມາກ. ໂອເຄ ໄປຕໍ່ນະຄະ. ສິ່ງທີ່ຄູພູດ ຈະພູດຕໍ່ໄປອີກເລື້ອຍໆນະຄະ ຄືວ່າ ຄວາມເຊື່ອເນຍ ຂໍ້ຈຳກັດ ຖ້າຫົວຂໍ້ນີ້ມັນໄມ່ ບາງຄົນອາດຈະບອກມັນເປັນໄປໄມ່ໄດ້, ຫົວຂໍ້ແບບນີ້ເປັນໄປໄມ່ໄດ້. ນັ້ນຄືຂໍ້ທີໜຶ່ງທີ່ຄູຍົກຂຶ້ນມາວ່າຄວາມເຊື່ອເນຍ, ຄວາມເຊື່ອນີ້ເປັນສິ່ງສຳຄັນເລີຍນະວ່າຄຸນຈະເພີ່ມຄວາມເກັ່ງຕົວເອງໄດ້ໄໝ, ວ່າຄຸນຈະມີລາຍໄດ້, ຄຸນຈະເລັ່ງລາຍໄດ້ຂອງຕົວເອງໄດ້ໄໝ 10 ເທົ່າເນຍ. ຖ້າຄວາມເຊື່ອຂອງຄຸນໄມ່ຍອມຮັບໃນຫົວຂໍ້ນີ້ ເຮົາຈະໄປຕໍ່ໄມ່ໄດ້. ເພາະອະໄລຮູ້ໄໝ? ເພາະວ່າຄວາມເຊື່ອມັນຈະບລັອກຄວາມສຳເລັດ. ຄວາມເຊື່ອມາຈາກໄຫນ? ຄວາມເຊື່ອມາຈາກຄວາມຄິດທີ່ເຮົາຄິດຊ້ຳ ຄິດຊ້ຳ ຄິດຊ້ຳ. ມັນເປັນກົດແຫ່ງຄວາມເຊື່ອ. ເມື່ອໄຫຮ່ທີ່ຄຸນເຊື່ອວ່າ ເຮົາກໍຢູ່ຢ່າງນີ້ຕໍ່ໄປ, ເຮົາຈະໄມ່ໄດ້ມີອະໄລມາກຂຶ້ນຫຼອກ, ເຮົາກໍ ຄອບຄົວກໍເປັນຂ້າລາຊະການ ຫຼືວ່າຄອບຄົວກໍທຳງານກະເສດຕະກຳ, ເຮົາກໍຈະເປັນກະເສດຕະກອນຕໍ່ໄປ, ມັນເປັນໄປໄມ່ໄດ້, ຈະມາອະໄລນັກໜາ. ໂອເຄ ນັ້ນກໍເປັນຄວາມເຊື່ອທີ່ເຂົາກໍຈຳກັດຕົວເອງຮຽບຮ້ອຍແລ້ວວ່າເຂົາຈະຢູ່ຢ່າງນັ້ນຕໍ່ໄປ. ແຕ່ຖ້າເຮົາເຊື່ອວ່າເຮົາເປັນໄດ້ ມີໄດ້ ຄຸນຈະຫາທາງ ທຳທຸກວິຖີທາງ ເພື່ອຫາຫຼັກຖານມາສະໜັບສະໜູນຄວາມເຊື່ອຂອງຄຸນ. ຖ້າຄຸນເຊື່ອວ່າເປັນໄປໄມ່ໄດ້, ຖ້າຄຸນເຊື່ອວ່າຄົນເກັ່ງຈິງໆ ເຂົາຕ້ອງຮຽນຈົບດັອກເຕີ, ຄົນເກັ່ງຈິງໆ ເຂົາຕ້ອງຮຽນຈົບສະຖາບັນນັ້ນ, ເຂົາຕ້ອງຮຽນຈົບສະຖາບັນນີ້, ຄຸນຈະໄປຫາເຫດຜົນມາສະໜັບສະໜູນຄວາມເຊື່ອທີ່ວ່າເຮົາເກັ່ງຂຶ້ນບໍ່ໄດ້. ກໍເບິ່ງອັນເຮົາອັນນັ້ນຕົ້ນທຶນກໍຕ່ຳ, ເຮົາອັນນັ້ນ ເຮົາຮຽນຈົບອັນສ່ຳນີ້, ເຮົາບໍ່ໄດ້ອັນລວຍຄືເຂົາ. ອະໄລ ເກີດຂໍ້ແກ້ຕົວ ຂໍ້ອ້າງມາສະໜັບສະໜູນຄວາມເຊື່ອ ເປັນໄປບໍ່ໄດ້. ກໍເບິ່ງທ້າວຜູ້ນັ້ນນັ້ນ ທ້າວອັນນັ້ນ ຢູ່ວຽງຈັນ ກໍຍັງເຮັດບໍ່ໄດ້ເລີຍ. ຫຼືວ່າອັນໝູ່ຂ້ອຍພະຍາຍາມເຮັດແລ້ວມັນກໍບໍ່ສຳເລັດ. ມັນລົ້ມເຫຼວຕົວະ. ເຈົ້າກໍໄປຫາຫຼັກຖານເນາະ, ເຈົ້າກໍໄປຫາຫຼັກຖານມາສະໜັບສະໜູນຄວາມເຊື່ອເຈົ້າວ່າ ມັນຊິເກັ່ງໄດ້ຈັ່ງໃດ? ມັນຊິມີລາຍໄດ້ເພີ່ມຂຶ້ນໄດ້ຈັ່ງໃດ? ຂ້ອຍບໍ່ເຊື່ອ, ກໍແນ່ອັນນັ້ນ ທ້າວນັ້ນນາງນັ້ນເຮັດແລ້ວບໍ່ເຫັນໄດ້ເລີຍ. ເຂົ້າໃຈບໍ່? ເຂົ້າໃຈໄໝຄະ? ເຂົ້າໃຈໄໝ? ກໍຄືຖ້າສະຫຼຸບ ຖ້າເຮົາເຊື່ອອະໄລ ເຮົາຈະໄປຫາຫຼັກຖານມາສະໜັບສະໜູນຄວາມເຊື່ອນັ້ນ. ນຶກອອກໄໝ? ໂດຍ ຄຸນວະສຸ ສະຫວັດດີຄ່ະ. ຄຸນຂວັນ ປັນນະລັດນະຄະ ຂອບຄຸນມາກ ຊອບຄຸນນັດເກັ່ງຫຼາຍຄັກ. ຄຸນສຸກຣີບອກ ມັນຈິງທີ່ສຸດ ກົດແຫ່ງຄວາມເຊື່ອ ໃຊ່ແລ້ວ. ຄຸນໂສດານະຄະ ເພາະຮັກຄູຈຶ່ງໃຫ້ຮັກ ຮັກຄູມາຍ. ໂອ້ໂຫ ຄູມາຍ ລູກສິດແຕ່ລະຄົນສະຫວີດສະຫວີດນະຄະ. ຄຸນວະລາພອນ ຄຸນນັດຄົນບ້ານໃດ? ຄຸນນັດເປັນຄົນສີສະເກດນະຄະ. ຜົມກໍລູກສິດຄູມາຍ ຄຸນບຸນຊະນະ. ອໍ ຄຸນບຸນຊະນະນີ້ຄູຈຳໄດ້ ເຂົ້າມາແຊບ່ອຍໆນະຄະ. ໂອເຄ ຄຸນນິພອນ ໂດຍ ເຂົ້າໃຈບໍ່? ເພາະສະນັ້ນ ຄວາມເຊື່ອນີ້ສຳຄັນຍັງໄງ? ຄວາມເຊື່ອສຳຄັນຕົງທີ່ວ່າ ຖ້າຄຸນເຊື່ອວ່າຄຸນພັດທະນາຄວາມເກັ່ງ ຄຸນເພີ່ມຄວາມເກັ່ງຕົວເອງໄດ້ ຄຸນຈະໄປຫາຫຼັກຖານທຸກວິຖີທາງ ເພື່ອມາສະໜັບສະໜູນວ່າ ເຫັນໄໝ ฉัນເກັ່ງຂຶ້ນ ເຫັນໄໝ ฉัນມີລາຍໄດ້ເພີ່ມຂຶ້ນແລ້ວ. ມັນຈະໄປຫາຫຼັກຖານອະ. ແຕ່ຖ້າເຮົາບອກວ່າ ເຮົາທຳໄມ່ໄດ້ ກໍຈະບອກວ່າ ເອີຍ ທຳໄປແລ້ວໜຶ່ງຄັ້ງ ໄມ່ເຫັນເວີກເລີຍ ດູສິ ຄົນນັ້ນທຳກໍໄມ່ເວີກ. ຄຸນຈະໄປອ້າງຄົນນັ້ນອ້າງຄົນນີ້ ເພື່ອມາສະໜັບສະໜູນວ່າສິ່ງທີ່ຄຸນຄິດມັນຈິງ. ໂອເຄ ໂອເຄໄໝ? ຄຸນນິພອນບອກມາຫຼິ້ນວຽງຈັນແດ່ເດີຄູ. ໂອ້ຍ ຄູຊິໄປ ຄູຊິໄປ ໄປແທ້ໆລະ ໄປແທ້ໆລະ ພີ່ນ້ອງຊາວວຽງຈັນ ດຽວໄປຢາມ ດຽວໄປຢາມເດີ. ໂອເຄ ໃຊ່ແລ້ວຄູມາຍ. ຄຸນວິໂຊດນະຄະ ຄຸນວິໂຊດ ຄຸນໂສດາ ໂອເຄ ຂອບຄຸນມາກນະຄະ ຂອບຄຸນມາກ. ພັກດື່ມນ້ຳນະຄະ Cheers. ໄປຕໍ່ ໂອເຄ ທຸກຄົນທີ່ຟັງຢູ່ນີ້ ສິ່ງທີ່ຄູຈະເພີ່ມໃຫ້ຄຸນໜຶ່ງຢ່າງ ກ່ຽວກັບການເພີ່ມຄວາມເກັ່ງຂອງຕົວເອງ ຄືອະໄລຮູ້ໄໝ? ຄືຄຸນຢາກເກັ່ງເລື່ອງອະໄລ? ໃຫ້ຮູ້ກ່ອນ ຢາກເກັ່ງເລື່ອງອະໄລ? ຕັດສິນໃຈເກັ່ງເລື່ອງນັ້ນ. ນີ້ ຖ້າຄຸນຢາກເປັນຄົນເກັ່ງ ມັນມີເຄັດລັບຂໍ້ໜຶ່ງທີ່ຄູຈະບອກເລີຍນະ ມັນຄືກົດແຫ່ງຄວາມເກັ່ງເລີຍນະ ເປັນ the law of ເຂົາຮຽກວ່າອະໄລ competence ຄືເປັນກົດແຫ່ງຄວາມເກັ່ງອະ. ຖ້າຄຸນຮູ້ກົດນີ້ ຄຸນຈະເກັ່ງໄດ້ເລີຍ ວັນນີ້ເລີຍ. ນັ້ນຄື ຢ່າໄປໂຟກັສທີ່ຂໍ້ດ້ອຍຂອງຕົວເອງ. ຢາກຈະເກັ່ງຈິງໆໃຊ່ໄໝ? ໃຫ້ໂຟກັສທີ່ຈຸດແຂງຂອງຕົວເອງ ວ່າຕົວເອງເກັ່ງເລື່ອງອະໄລ. ຄົນສ່ວນໃຫຍ່ ວິຊາວິທະຍາສາດ ເຮົາຖືກສອນມາ ເຮົາໄມ່ເກັ່ງວິຊານີ້ ຄູໂຮງຮຽນກໍພະຍາຍາມໃຫ້ເຮົາເນີ້ຍໄປແກ້ ໄປໃຊ້ເວລາຢູ່ກັບສິ່ງທີ່ເຮົາໄມ່ເກັ່ງ. ແຕ່ກົດຈັກກະວານ ມັນໄມ່ມີໃຜສອນທີ່ໂຮງຮຽນ. ກົດຈັກກະວານຄືຄຸນເກັ່ງອະໄລ ຄຸນໄປໃຊ້ເວລາກັບສິ່ງນັ້ນ. ຂໍ້ນີ້ຄືກົດແຫ່ງຄວາມເກັ່ງ ຄຸນເອົາໄປເລີຍນະຄະ ພີ່ນ້ອງຊາວລາວ. ຖ້າເຈົ້າຟັງ ເຈົ້າໄປຄິດດີໆ ບໍ່ມີໃຜມາບອກເຈົ້າ. ຄົນຊິໃຫ້ເຮົາໄປເຮັດອີ່ຫຍັງທີ່ເຮົາເຮັດບໍ່ໄດ້ ແຕ່ມັນບໍ່ມີໃຜມາບອກໃຫ້ເຮົາໄປເຮັດໃນສິ່ງທີ່ເຮົາເກັ່ງແລ້ວ. ເຈົ້າໄປໃຊ້ເວລາຕົງນັ້ນ. ເຂົ້າໃຈບໍ່? ໂດຍໂຟກັສຈຸດແຂງ ນີ້ຄືກົດແຫ່ງຄວາມເກັ່ງເລີຍນະຄະ. ໄມ່ມີໃຜບອກ ໂຮງຮຽນບັງຄັບເຮົາ ອ່ອນວິຊານັ້ນ ອ່ອນວິຊານີ້ ໂຮງຮຽນຈະບັງຄັບເຮົາໃຫ້ຢູ່ກັບວິຊານັ້ນຕະຫຼອດເລີຍອະ ຈົນເຮົາກຽດອະ ຈົນເຮົາໄມ່ຊອບອະ ຈົນເຮົາຄິດວ່າເຮົາໂງ່ ຈົນເຮົາຄິດວ່າເຮົາໄມ່ເກັ່ງ. ຢາກເກັ່ງ ເຈົ້າໄປຖາມເຈົ້າຂອງ ທີ່ຜ່ານມາເຮົາເກັ່ງເລື່ອງຫຍັງ? ອັນໃດເຮົາບໍ່ເກັ່ງ ເຮົາບໍ່ໄປໃຫ້ເວລາມັນເລີຍ. ເຮົາໄປໃຫ້ເວລາໝ່ອງໃດທີ່ເຮົາເກັ່ງ ທີ່ເຮົາເຮັດໄດ້ດີກວ່າໝູ່ ເຮົາເຮັດງ່າຍກວ່າໝູ່ ໃຊ່ໄມ່ໃຊ່? ໂອ້ຍ ໂຮງຮຽນບໍ່ເຄີຍບອກຂ້ອຍເດີຄູ ໂຮງຮຽນບໍ່ເຄີຍບອກຂ້ອຍ ມື້ນີ້ຂ້ອຍປົດລັອກແລ້ວ. ມື້ນີ້ຂ້ອຍປົດລັອກແລ້ວ ໂຮງຮຽນເມື່ອຍ ໂຮງຮຽນນີ້ແບບອັນນັ້ນ ໃຫ້ແຕ່ຂ້ອຍຢູ່ນຳວິຊາທີ່ຂ້ອຍອ່ອນ ຈົນຂ້ອຍເຂົ້າໃຈວ່າຂ້ອຍໂງ່. จริงๆ แล้วเนี่ย ทุกคนคือ genius จริงๆ แล้วเนี่ย ทุกคนคืออัจฉริยะ วันนี้ครูจะพาคุณดึงอัจฉริยะของตัวเองออกมา ครูจะดึงคุณ ครูจะชี้ทางให้คุณดึงอัจฉริยภาพของตัวเองออกมา ไม่มีใครบอก ความเชื่อที่พูดมาข้อหนึ่งเนี่ย เราเชื่อว่าเราโง่ เราเชื่อว่าเราทำได้แค่นี้ เราเชื่อว่าเราไม่เก่ง เราเชื่อว่าเราอ่อน เพราะเราถูกเลี้ยง ถูกอบรม ถูกสั่งสอน ถูกบีบให้เข้าใจว่า ເຈົ້າບໍ່ເກັ່ງເລື່ອງນີ້ແມ່ນບໍ່? ເຈົ້າພະຍາຍາມເອົາໃຫ້ໄດ້ເດີ ເຈົ້າໄດ້ອັນນັ້ນ ເຈົ້າສອບບໍ່ຜ່ານ ເຈົ້າໄປຢູ່ກັນຢ່າງນັ້ນ ຕ້ອງແກ້ງ. ໂອ້ຍ ຂ້ອຍນະວ່າຂ້ອຍໂງ່ຂະໜາດເລີຍຄູ ຂ້ອຍຮຽນບໍ່ໄດ້ເລີຍ. ບໍ່ແມ່ນ ເຈົ້ານະມີອັດສະລິຍະໃນໂຕ ແຕ່ເຈົ້າບໍ່ຮູ້ ເພາະວ່າບໍ່ມີໃຜບອກເຈົ້າ. ຂໍຖາມອີກລອບໜຶ່ງ ມີພີ່ນ້ອງຊາວລາວຢູ່ບໍ່? ເພາະວ່າຂ້ອຍເວົ້າລາວຜູ້ດຽວ. ພີ່ນ້ອງຊາວລາວ ຄັນເຈົ້າຢູ່ ເຈົ້າຂຽນມາແດ່ ເພາະວ່າຂ້ອຍບໍ່ໄດ້ເວົ້າລາວຄົນດຽວ. ຢ່າໃຫ້ຂ້ອຍເວົ້າລາວຜູ້ດຽວ. ຖ້າເຈົ້າບໍ່ຢູ່ ຂ້ອຍເວົ້າໄທ. ໄລຟ໌ນີ້ພິເສດສຳລັບພວກເຈົ້າ ເຂົ້າໃຈບໍ່? ຮູ້ຂໍ້ນີ້ເຈົ້າຊິເກັ່ງຂຶ້ນ 10 ເທົ່າເລີຍ. ໃຜທີ່ແຊຄລິບຂ້ອຍໄປແລ້ວ ສາມວິທີເພີ່ມຄວາມເກັ່ງ ເລັ່ງລາຍໄດ້ 10 ເທົ່າ ໃຫ້ເຈົ້າເອີ້ນໝູ່ເຂົ້າມາ ແຊບອກໝູ່ເຂົ້າໄປອີກ ແຊບອກໝູ່ເຂົ້າໄປ. ເຂົ້າໃຈບໍ່? ນີ້ເປັນໄລຟ໌ອິນເຕີເດີ ໄລຟ໌ອິນເຕີເນຊັນແນລ ເປັນໄລຟ໌ອິນເຕີ. ໂອເຄ ຍັງຢູ່ ຍັງຢູ່ ຍັງຢູ່. ເຈົ້າແຊບອກ ເອົາອີກຄົນລະແຊ ບອກໄປເລີຍ ບອກໄປເລີຍ ອີກຄົນລະແຊ ເອົາອີກຄົນລະແຊ. ฉันคือคนอัจฉริยะ เยี่ยมมาก คุณวราพรนะคะ เยี่ยมเลยทุกคน ขอบคุณมาก คุณโสดานะคะ คุณบุญมี คุณสุกรี ອ້າວ ອີກຄົນລະແຊແດ່ໄວ້ ຄຸນອ້ອ. ໂດນຄ່ະຄູ. ຄຸນໂຄ້ຊຕ້ອມບອກວ່າ ໂຟກັສ ເຮົາເກັ່ງເລື່ອງອະໄລ? ໃຊ້ເວລາກັບສິ່ງທີ່ຕົວເອງເກັ່ງມາໃຊ້ໃຫ້ເກີດສິ່ງມະຫັດສະຈັນ. ເລື່ອງນີ້ນະຄະ ນ້ອຍ ມັນໄມ່ຄ່ອຍມີໃຄບອກ ເພາະລະບົບການສຶກສາ ເພາະລະບົບ ເພາະລະບົບ. ເພາະສະນັ້ນເຮົາຈະເກັ່ງນອກລະບົບ. ເອົາໄມ່ເອົາ? ເອົາໄມ່ເອົາ? ເຮົາຈະເກັ່ງນອກກອບ ເຮົາຈະເກັ່ງນອກລະບົບ. ທຳໄມ? ເພາະຄຳວ່າ system ເພາະຄຳວ່າລະບົບ ລະບົບທີ່ ລະບົບການສຶກສາຂອງພວກເຮົາເນີ້ຍ ຕັດເສື້ອມາໜຶ່ງໄຊ ເພື່ອໃຫ້ທຸກຄົນໃສ່ໄດ້ກັນທົ່ວປະເທດ. ຄິດ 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 ນຶກອອກ. ຄູປຽບທຽບກະຈ່າງໄໝ? ປຽບທຽບນະຄະ ເວລາເຮົາຮຽນມາເນີ້ຍ ເໝືອນເຂົາຕັດຊຸດເນີ້ຍ ອອກແບບຫຼັກສູດເນີ້ຍ ຕັດຊຸດໜຶ່ງຕົວເນີ້ຍ ໜຶ່ງໄຊ ໃຫ້ທຸກຄົນໃສ່ໄດ້ໝົດເລີຍ. ຄົນອື່ນ ແຕ່ລະຄົນມີອະໄລຍັງໄງໄມ່ສົນ ຫຼັກສູດນີ້ ລະບົບນີ້ມັນຕ້ອງເຂົ້າກັບທຸກຄົນໄດ້ໝົດ ໄຊນີ້ເຂົ້າກັບທຸກຄົນໄດ້ໝົດ. ພູດງ່າຍໆ conformity conformity ແປວ່າອະໄລ? conform ກໍຄືໃຫ້ທຸກຄົນເໝືອນກັນໝົດ. ແຕ່ໃຄທີ່ກ້າຄິດນອກກອບ ໃຄທີ່ກ້າທຳອະໄລນອກກອບ ນອກລະບົບ ສັງເກດດີໆນະຄະ ຄົນເຫຼົ່ານັ້ນຄືຄົນສຳເລັດສູງ ທຸກຄົນອອກນອກກອບໝົດເລີຍ ເພາະໄມ່ຕ້ອງການຢູ່ໃນ conform conformity ຄືການເໝືອນກັນ. ເພາະແຕ່ລະຄົນ 7,000 ລ້ານຄົນ ໄມ່ເໝືອນກັນສັກຄົນນະຄະ. ເພາະສະນັ້ນ ອັດສະລິຍະໃນຕົວຄຸນທຸກຄົນມີ ຖ້າຄຸນຮູ້ວິທີດຶງຄວາມເກັ່ງຂອງຕົວເອງອອກມາ. ຄູພູດ ຄູກໍເບຣກຕົວເອງນິດໜ່ອຍນະຄະ ແຕ່ໃນຖານະທີ່ທຸກຄົນເຂົ້າໃຈ ໂອເຄໄໝ? ໄມ່ຕ້ອງພູດເລິກມາກ ດຽວໃຄຢູ່ໃນລະບົບການສຶກສາ ແລ້ວກໍມາຟັງແລ້ວບອກ ໂອ້ຍ ຄູນັດເວົ້າອີ່ຫຍັງນີ້? ໂອເຄ ຄຸນອາຍນະຄະ ຄຸນມາຍຄິດນອກກອບແນ່ນອນ. ຄຸນຂວັນ ປັນນະລັດ ໃຄທີ່ກ້າຄິດນອກກອບນອກລະບົບ ໃຊ່ແລ້ວ. ຄຸນການ ກາລຸນຈິດນະຄະ ຂອບຄຸນມາກ. ຄຸນນັດ ຊັດເຈນ ຄຸນປາລິຕານະຄະ ມາຄັ້ງແລກ ວ້າວ ມາຄັ້ງແລກຮູ້ສຶກຍັງໄງ? ຄຸນອະລຸນີນະຄະ ໃຊ່ແລ້ວ ທຸກຄົນຕ້ອງດຶງຄວາມເປັນອັດສະລິຍະຂອງຕົວເອງອອກມານະ. ຈຳໄວ້ ຈຳໄວ້ເລີຍ. ເລື່ອງນີ້ ກົດແຫ່ງຄວາມເກັ່ງ ຂໍໃຫ້ຄຸນໄດ້ຄີຕົວນີ້ໄປນະ ກຸນແຈທອງເລີຍ. ໃຄຢູ່ຟັງນີ້ຄື ຢ່າໄປທຳສິ່ງທີ່ເຮົາເຄີຍຖືກທຳມາກັບລູກກັບຫຼານ. ວັນນີ້ເຮົາຕື່ນຮູ້ ເຮົາສົ່ງຕໍ່ແສງສະຫວ່າງໃຫ້ລູກໃຫ້ຫຼານເຮົາດ້ວຍ ໂອເຄໄໝ? ໂອເຄໄໝຄະ? ຢ່າບັງຄັບໃຫ້ລູກຫຼານທຳໃນສິ່ງທີ່ເຂົາໄມ່ຊອບ. ວິຊາທີ່ເຂົາອ່ອນ ຢ່າໄປບັງຄັບໃຫ້ເຂົາໃຊ້ເວລາຕົງນັ້ນ. ສັງເກດວ່າອະໄລທີ່ເຂົາຊອບ ວິຊາໄຫນທີ່ເຂົາຊອບ ໃຫ້ເຂົາໃຊ້ເວລາຕົງນັ້ນ ແລ້ວສະໜັບສະໜູນເຂົາໃຫ້ມາກທີ່ສຸດ. ເຮົາຕື່ນຮູ້ ມັນຈະສົ່ງຜົນຕໍ່ລູກຫຼານເຮົາດ້ວຍໃນວັນນີ້ ໂອເຄ? ເຮົາໄມ່ຢາກໃຫ້ລູກຫຼານເປັນເໝືອນເຮົາ ເພາະມັນຈະທຳໃຫ້ເຮົາ ມັນຈະທຳໃຫ້ເດັກຮູ້ສຶກວ່າຕົວເອງໂງ່ ຮູ້ສຶກວ່າຕົວເອງໄມ່ເກັ່ງ. ແຕ່ໄມ່ມີໃຄສອນໃຫ້ເຂົາໂຟກັສຄວາມເກັ່ງຂອງເຂົາ ກໍເໝືອນເຮົາອະ. ເພາະສະນັ້ນ ພີ່ນ້ອງຊາວລາວ ຊາວໄທທຸກຄົນວັນນີ້ ຄຸນຮູ້ແລ້ວນະ ວ່າຄຸນມີອັດສະລິຍະໃນຕົວ ຄຸນເປັນຄົນເກັ່ງ ແລະ ອັດສະລິຍະມາກນະຄະ. ເລື່ອງນີ້ຄູສອນຢ່າງລະອຽດໃນຄອສຫາຕົວເອງ. ຄອສຫາຕົວເອງນີ້ເປັນຄອສທີ່ແຮງມາກ ເຈາະເລິກເລີຍ. ໃຄທີ່ຢາກຈະປົດລັອກຕົວເອງນະຄະ ແລ້ວກໍຫາຕົວເອງ ຄູແນະນຳຄອສນີ້. ຄອສນີ້ເປັນຄອສ 21 ວັນເລີຍ. ຄອສຫາຕົວເອງບວກຄູອອນລາຍ ຫາຕົວເອງແລ້ວສອນວິທີການທຳເງິນໃນອອນລາຍດ້ວຍ. ສອນວິທີການທຳຄອສອອນລາຍ ໃນວິທີການພຣີເຊັນ ແລ້ວກໍສ້າງຕົວຕົນຢ່າງລະອຽດຢ່າງເລິກເລີຍ ທີ່ຄູກໍໃຊ້ມາສ້າງຕົວມາໃນເວລາແປັບດຽວເອງນະຄະ. ເພາະສະນັ້ນ ໃຄຢາກຮຽນຄອສນີ້ ຄູແນະນຳເລີຍນະຄະ. ຢາກຕີ ຢາກອອກນອກກອບຈິງໆນະຄະ. ຄວາມລັບມີການຂະຈັດຄວາມເຊື່ອ 20-30 ຂໍ້ເລີຍ ຮູ້ສຶກຈະເປັນ 20 ເຖິງ 30 ຂໍ້ ຈຳໄມ່ໄດ້ແລ້ວ ແຕ່ແຮງມາກ. ທີ່ພູດວັນນີ້ຄືສ່ວນໜຶ່ງເລັກໆ ທີ່ກໍເບຣກຕົວເອງນິດໜ່ອຍນະຄະ. ເພາະສະນັ້ນ ເຂົ້າໄປດູອັດສະລິຍະວ່າຕົວເອງມີອັດສະລິຍະອະໄລໃນຄອສນີ້ ເຂົ້າໄປຕິດຕໍ່ຮຽນເລີຍນະຄະ. ຄອສນີ້ເປັນຄອສໃຫຍ່ສອງຄອສລວມກັນນະ. ໄປຕິດຕໍ່ຖາມທີມງານໄດ້ເລີຍນະ ແນະນຳເລີຍ ຄອສນີ້ເນີ່ຍ ຄອສຫາຕົວເອງ ໂອເຄ. ຄຸນພິມພັດ ຄຸນໂສດານະຄະ ฉัນຄືຄົນອັດສະລິຍະ ຢ້ຽມມາກ. ຄຸນສະລະວັດນະຄະ ກອບແຕກນະຄະ. ຄຸນຂວັນ ປັນນະລັດ ໂອເຄ ຢ້ຽມ. ຄຸນສຸຍະລົດ ເຈົ້າມາຈາກສະຫວັນນະເຂດ. ສະຫວັນນະເຂດ ໃຜຊິໄປອັນນັ້ນ ຫຼວງພະບາງ? ພີ່ນ້ອງຊາວລາວຢູ່ນີ້ ຖ້າເຈົ້າຫັ້ນຢາກເພີ່ມຄວາມເກັ່ງ ຢາກເລັ່ງລາຍໄດ້ເຈົ້າ ມື້ນີ້ມາເຖິງແລ້ວ. ບຸກຄົນລະດັບໂລກ ບັນດິດ ອຶ້ງລັງສີ ຊຶ່ງເປັນອັນນັ້ນ ກູຣູທີ່ວ່າເປັນອັນພີ່ລ້ຽງ ທີ່ໃຫ້ຄວາມຮູ້ ແລ້ວກໍປົດລັອກຄູນັອດເນາະ. ແລ້ວອາຈານບັນດິດລາວຊິໄປຫຼວງພະບາງວັນທີ 16 ເນີ່ຍ 16 ມິຖຸນາເນີ່ຍ. ມື້ນີ້ເຈົ້າຕັດສິນໃຈໄດ້ບໍ່ສາຍ ເຈົ້າເຂົ້າໄປຫາໂລດ ວ່າຄົນອັນນັ້ນ ບຸກຄົນລະດັບໂລກຄົນນີ້ປ່ຽນຊີວິດຄົນມາທົ່ວໂລກເນີ່ຍ ເຮັດອີ່ຫຍັງໄດ້ແດ່ ເຈົ້າເອົາໂຕເຈົ້າເຂົ້າໄປເລີຍ. ອາຈານບັນດິດລາວຊິມີອັນວິທີຍ່ອຍສະຫຼຸບຄວາມຮູ້ ເຄັດລັບຄວາມສຳເລັດ ທີ່ຊິເຮັດໃຫ້ເຈົ້າເກັ່ງ ແລ້ວກໍເພີ່ມລາຍໄດ້ເຈົ້າໃນເວລາອັນລວດເລັວ. ແຕ່ມີຂໍ້ແມ້ວ່າ ຄຸນຕ້ອງທຳ ຄຸນຕ້ອງທຳ ທັນທີ. ຄວາມຮູ້ນີ້ເປັນອຳມະຕະ. ເພາະສະນັ້ນ ພີ່ນ້ອງຊາວລາວຄົນໃດທີ່ບໍ່ຮູ້ຂ່າວວ່າອາຈານບັນດິດ ອຶ່ງລັງສີ ຊິໄປນີ້ ຖ້າຢາກຈະປະສົບຄວາມສຳເລັດແບບເລັວໆເລີຍນະ ໄມ່ຕ້ອງໄປລອງຜິດລອງຖືກເອງ. ບຸກຄົນສຳເລັດລະດັບໂລກມາເຖິງທີ່ແລ້ວ ຫຼວງພະບາງນີ້ ໄປໂລດ. ຄູນັດວ່າເຄີຍເວົ້າຢູ່ໃນຄລິບວ່າເຮົາຈະຕ້ອງໃຊ້ຊີວິດແບບມີ sense of urgency ມີ sense ຂອງຄວາມດ່ວນ. ຄວາມດ່ວນຄືຄວາມສຳເລັດມັນ ເຈົ້າຢາກຊິໄປເຖິງເປົ້າໝາຍ ເຈົ້າບໍ່ເສຍເວລາ ເຈົ້າຕ້ອງດ່ວນ. ແລ້ວມື້ນີ້ ສົມມຸດວ່າເຮົາຮູ້ສຶກຢາກໄປ ເຮົາຢາກໄປ ເຮົາຢາກໄປຮຽນ ຢາກໄປສຳມະນາ ເອົາຂໍ້ນີ້ໄປໃຊ້ເລີຍ sense of urgency ວ່າເຮົາຖ້າອີ່ຫຍັງວະ ເຮົາຖ້າອີ່ຫຍັງ ເຮົາຖ້າ ເຮົາພ້ອມອີ່ຫຍັງ ມັນມາເຖິງແລ້ວ ເຮົາຢາກໄປ ຕາມໃຈເຈົ້າຂອງໂລດ. ຄົນສຳເລັດຄືຄົນຕາມໃຈຕົວເອງ. ເຂົ້າໃຈບໍ່? ເພາະສະນັ້ນ ຄູນັດປະກາດເດີ ສຳລັບສຳມະນາ Super You World Tour ຊຶ່ງຈັດທີ່ຫຼວງພະບາງນະ ແລ້ວກໍຈະໄປທີ່ສະຕັອກໂຮມ ລອນດອນ ໂປຣຕຸເກດ Portugal ນິວຢອກ LA ນະຄະ. ຕິດຕໍ່ມາທີ່ນີ້ກໍໄດ້ ຕິດຕໍ່ມາທີ່ອິນບັອກນີ້ ດຽວຄູນັດຈະໃຫ້ເລຂາສົ່ງໄປທີ່ເພຈບັນດິດ ອຶ່ງລັງສີ ກໍໄດ້. ຖ້າໃຄຈະໄປສະຕັອກໂຮມນະຄະ ໃນລາຄາພິເສດທີ່ໄປໃນຖານະຂອງ Sassy Ambassador ກໍຕິດຕໍ່ມານະຄະ ໄດ້ລາຄາພິເສດເຂົ້າສຳມະນາບັນດິດ ອຶ່ງລັງສີ ທີ່ສະຕັອກໂຮມດ້ວຍ ໂອເຄໄໝ? ເພາະສະນັ້ນ ແຕ່ວ່າອັນ Sassy ບໍ່ມີລາຄາພິເສດຢູ່ອັນຫຼວງພະບາງເດີ. ຫຼວງພະບາງນີ້ລາຄາຄຸ້ມມາກເລີຍ ລາຄາຄຸ້ມມາກໆເລີຍທີ່ຫຼວງພະບາງນະຄະ. ໃຄທີ່ຈະໄປ ດຽວນະ ດຽວຄູນັດຈະດູລາຍລະອຽດແປັບໜຶ່ງ. ໃຄທີ່ຈະໄປຫຼວງພະບາງ ຫຼວງພະບາງນີ້ມີອັນລາຄານະຄະ ໂອ້ຍ ລາຄາຄຸ້ມມາກເລີຍ. General Seating ນະຄະ ລາຄາປົກກະຕິ 4,500 ບາດ ລາຄາ Early Bird 3,500 3,500 ບາດນະຄະ ຫຼວງພະບາງ ໄດ້ເຂົ້າໃກ້ຄົນສຳເລັດຢ່າງໃກ້ຊິດເລີຍນະຄະ. ເພາະວ່າຖ້າເຈົ້າມາເມືອງໄທນີ້ ເຈົ້າ ມັນຊິຍາກກວ່າຢູ່ ແຕ່ວ່າຄັນໄປອັນຕ່າງປະເທດນີ້ ເຈົ້າຊິເຂົ້າເຖິງອັນອາຈານບັນດິດໄດ້ງ່າຍເນາະ. ແລ້ວຄູນັດຢາກຊິໃຫ້ທຸກຄົນເນີ້ຍຮູ້ເຖິງຄວາມຮູ້ສຶກນີ້ວ່າ ຖ້າເຮົາເອົາໂຕເຮົາເນີ້ຍ ເຮົາເລືອກຄວາມຮູ້ທີ່ໃຊ່ນີ້ ຄວາມຮູ້ທີ່ມັນໃຊ່ທີ່ສຸດເນີ້ຍວ່າ ໂອເຄ role model ຄົນທີ່ທຳລາຍໄດ້ ຄົນທີ່ເປັນ role model ຂອງເຮົາເລື່ອງນີ້ ຄວາມຮູ້ນີ້ມັນໃຊ່ ເຮົາຟັງແລ້ວມັນໃຊ່ ເຮົາເອົາຕົວເອງເຂົ້າໄປຮັບຄວາມຮູ້ແບບນັ້ນເລີຍ ເຮົາໄມ່ລໍ ເພາະວ່າຄູນັດເນີ້ຍກໍໃຊ້ວິທີນີ້ຄືກັນ ວ່າຕັດສິນໃຈວ່າເຮົາຊິສຳເລັດ ເຮົາຊິປ່ຽນຊີວິດເຈົ້າຂອງ ໂອເຄ ມີສຳມະນາ ເຮົາມັກອັນຄວາມຮູ້ຈາກບຸກຄົນທ່ານນີ້ ເຮົາໄປ ເຮົາໄປເອົາ ແລ້ວເຮົາກໍອັນໂຟກັສເລີຍ ເຮົາບໍ່ ເຂົາຮຽກວ່າອະໄລ ໄມ່ຖືກ interrupt ໄມ່ຖືກ disrupt ຈາກຄົນອື່ນເລີຍ ເຮົາຕັດສິນໃຈເລີຍ ໂອເຄໄໝ? ໂອເຄ ຄົນສຳເລັດນະຄະ ຢາກສຳເລັດຕ້ອງທຳທັນທີ. ຂອບໃຈຄູ. ນາງມາລິສາ ນາງມາລິສາ Popular Girl ໂອ້ຍ ເຈົ້າ Popular ຫຼາຍໆເດີ ມື້ນີ້ເຈົ້າ Popular. ຄຸນເພັດສະມອນນະຄະ ນາງມາລິສາ ເຈົ້າມ່ວນຂະໜາດເລີຍ ເຈົ້າ ອັນນັ້ນ ເງິນເຂົ້າ ເງິນເຂົ້າເຈົ້າຕຽມພາຊະນະໄວ້ເລີຍ ມື້ນີ້ເງິນເຂົ້າ ໂອ້ຍ ຫຼັ່ງໄຫຼເຂົ້າມາຫານາງມາລິສາ. ໃຜຢາກໃສ່ຊຸດງາມໆ ເຂົ້າໄປຫານາງມາລິສາເລີຍ ລາວພ້ອມສົ່ງຕໍ່ເລີຍ ນາງມາລິສານີ້ພ້ອມສົ່ງ ພ້ອມສົ່ງເລີຍແມ່ນບໍ່? ຄຸນວັນໄຊນະຄະ ເວົ້າລາວ ແມ່ນແລ້ວ. ຄຸນພອນພັນລັດ ສະຫວັດດີຄ່ະ. ຄຸນນິພອນບອກນາງນີ້ລະ ຫຼວງພະບາງ. ນາງນິພອນໄປບໍ່? ໄປບໍ່ຫຼວງພະບາງ? ຄູນັດບໍ່ໄດ້ໄປ ແຕ່ວ່າຄູນັດຢາກໃຫ້ພີ່ນ້ອງຊາວລາວທຸກຄົນເນີ້ຍໄດ້ເພີ່ມຄວາມເກັ່ງໃຫ້ເຈົ້າຂອງ ໄດ້ເພີ່ມລາຍໄດ້ໃຫ້ເຈົ້າຂອງ. ເພາະວ່າອີ່ຫຍັງ? ເພາະວ່າມັນຮູ້ສຶກເຈັບປວດທີ່ເຮົາຮູ້ສຶກວ່າ ເພາະຄູນັດເຄີຍເປັນຈັ່ງຊັ້ນ ທີ່ເຮົາຮູ້ສຶກວ່າເຮົາອັນຕາມຫຼັງຄົນອື່ນ ເຮົາບໍ່ໄດ້ພັດທະນາໄປໃສ. ເວລາເຮົາຮູ້ສຶກວ່າເຮົາຕາມຫຼັງຜູ້ອື່ນ ເຮົາລ້າຫຼັງກວ່າຜູ້ອື່ນນີ້ ມັນເປັນຄວາມຮູ້ສຶກທີ່ເຈັບປວດ ມັນຮູ້ສຶກຊິກັບໄປແຊງໜ້າຍາກຫັ້ນນະ. ເພາະສະນັ້ນ ຄວາມຮູ້ມາເຖິງທີ່ແລ້ວ ເຮົາຊິຖ້າອີ່ຫຍັງແມ່ນບໍ່? ເຮົາກໍຕ້ອງເອົາຄວາມຮູ້ນີ້ໄປໃຊ້ ແບບວ່າ sense of urgency ກໍຄືມີ sense ຂອງຄວາມດ່ວນ ແມ່ນບໍ່? ຖືກບັງຄັບ ມັນຈະທຳໃຫ້ເຮົາໄມ່ກ້າສະແດງຄວາມເປັນອັດສະລິຍະອອກມາໄດ້ເລີຍ. ຄຸນອະລຸນີ ຢ້ຽມມາກ. ນາງມາລິສາພ້ອມສົ່ງ. ໂອ້ຍ ເງິນເຂົ້າລະ ເງິນເຂົ້າລະ ບັດນີ້ນາງມາລິສານີ້ ເງິນໄຫຼເຂົ້າທຸກທິດທຸກທາງ. ຢ້ຽມເລີຍ. ໂອ້ຍ ຂອບໃຈ. ຄົນທີ່ຊ່ວຍຂຽນສາມວິທີເປັນພາສາລາວນະຄະ ທີ່ຄູຕັ້ງໄວ້ຢູ່ບົນຫົວຂໍ້ ກໍມາຈາກນາງມາລິສາ Popular Girl. ປົບມືໃຫ້ນາງມາລິສາ. ຄຸນມາຍບອກ ນິພອນ ຈິດຖາພອນ ພີ່ນາງໄປເລີຍ ອາຈານບັນດິດໄປເຖິງທີ່. ເນີ່ຍ ຄຸນມາຍຄອນເຟີມວ່າລາຄາຖືກມາກ. ຄຸນແອນ ສະຫວັດດີຄ່ະພີ່ແອນ. ພີ່ແອນສຸດຍອດ. ຄຸນສີດາວັນຈາກປາກເຊເນາະ. ໂອເຄ ຊວນນ້ອງສາວກ່ອນ ເຈົ້າຟ້າວເດີ. ວັນທີ 16 ມັນວັນໃດ? ມັນວັນເສົາອາທິດນີ້ບໍ? ມັນຊິຮອດແລ້ວເດ. ມັນຊິຮອດແລ້ວ. ຄູນັດຢາກໄປເດີ ບອກອີ່ຫຼີ ຄູນັດຢາກໄປ. ຖ້າຄູນັດຢູ່ເມືອງໄທ ຄູນັດໄປນຳອາຈານບັນດິດແລ້ວເນີ່ຍ. ຢາກໄປອີ່ຫຼີ ເພາະວ່າການສອນສຳມະນາໃນວັນນີ້ນະຄະ ເພື່ອອາຈານຈະໄປສອນວິທີການດຶງພະລັງອັດສະລິຍະໃນຕົວເຮົາທຸກຄົນເນີ່ຍອອກມາ. ຄູນັດກໍບໍ່ຮູ້ວ່າເຈົ້າຂອງ ຮູ້ເລິກໆວ່າເຈົ້າຂອງເຮັດໄດ້ກວ່າທີ່ເຮັດໄດ້ແຕ່ກ່ອນເນີ່ຍ ຄິດວ່າສິ່ງທີ່ເຮົາເຮັດຢູ່ນີ້ມັນບໍ່ເຕີມເຕັມເຮົາ ແລ້ວມັນຮູ້ສຶກວ່າເຮົານີ້ເຮັດໄດ້ຫຼາຍກວ່ານີ້ ແຕ່ມັນບໍ່ຮູ້ວິທີດຶງພະລັງ. ບັນດິດ ອຶ້ງລັງສີ ສອນເຈົ້າໄດ້ ແລ້ວເຈົ້າຊິທຶ່ງກັບຜົນງານຂອງເຈົ້າຂອງ ເຈົ້າຊິທຶ່ງກັບຜົນລັບຂອງເຈົ້າຂອງ. ຫັນກັບໄປ ອ້າວ ມັນ 3 ເດືອນເອງບໍເນີ່ຍ? ເຮົາວ່າແຕ່ເຮົາອັນນັ້ນເຮັດມາເປັນປີແລ້ວ. ໂອ້ຍ 6 ເດືອນເອງບໍ? ໂອ້ຍ ເຮົານຶກວ່າເຮົາເຮັດມາດົນແລ້ວ. ໂອ້ ຊີວິດເຮົາປ່ຽນຂະໜາດນັ້ນເລີຍບໍ? ມັນປ່ຽນຕັ້ງແຕ່ຄຸນຕັດສິນໃຈແລ້ວເດີ. ເພາະສະນັ້ນ ຝາກເລີຍ ໃຜຢູ່ອັນນັ້ນ ສປປ ລາວ ເຈົ້າບໍ່ຖ້າແລ້ວເດ້. ຄູນັດນີ້ຢາກໄປຂະໜາດເລີຍເນີ່ຍ. ຄູນັດອອກມາໄລຟ໌ນີ້ນີ້ ຄູນັດຢາກໃຫ້ເຈົ້າເນີ່ຍ ຢາກປະຊາສຳພັນໃຫ້ເຈົ້າເນີ່ຍ ຮູ້ວ່າມັນສຳຄັນຂະໜາດໃດ. ສຳມະນານີ້ ຊຸບເປີຢູນີ້ ມັນສຳຄັນຂະໜາດໃດ. ໃຈຄູນັດນີ້ຢາກໄປຂະໜາດເລີຍ ຢາກໄປອີກ ຢາກໄປພໍ້ພີ່ນ້ອງຊາວລາວ ຢາກໄປຢາມ. ເພາະສະນັ້ນ ຝາກເລີຍວ່າ ຖ້າເຮົາຢາກເກັ່ງ ຢາກເພີ່ມລາຍໄດ້ ແລ້ວເຮົາເລືອກຄວາມສຳເລັດ ເລືອກວິຊາຄວາມສຳເລັດທີ່ຄົນເຂົາທຳມາແລ້ວ ແລ້ວເຂົາສະຫຼຸບໃຫ້ເຮົາເລີຍ ເປັນສູດໃຫ້ເຮົາເລີຍ. ເຮົາໄມ່ຕ້ອງໄປລອງຜິດເອງ ໄມ່ຕ້ອງໄປລອງຖືກເອງ. ໂອເຄໄໝ? ຢ້ຽມ. ຢາກມາຢູ່ຫຼວງພະບາງ ໄປຖືໂອກາດໄປທ່ຽວ. ຖ້າຄູນັດຢູ່ນີ້ໄປແນ່ນອນນະຄະ. ໂອເຄ ທີນີ້ຕໍ່ໄປນະຄະ ຄຸນຈະຕ້ອງປ່ຽນນະ ຄຸນຈະຕ້ອງປ່ຽນຂອງທີ່ຢູ່ໃນຕົວຄຸນນີ້. ພໍເຈົ້າຮູ້ວ່າເຈົ້າມີອັດສະລິຍະເນາະ ພໍເຈົ້າຮູ້ວ່າເຈົ້າມີອັດສະລິຍະໃນທາງໃນ ຮູ້ວ່າຕົວເອງເກັ່ງເລື່ອງອະໄລ ຄຸນຕ້ອງປ່ຽນມັນເປັນຂຸມຊັບ ຕ້ອງປ່ຽນມັນເປັນມູນລະຄ່າ. ບໍ່ແມ່ນວ່າຮູ້ວ່າເຈົ້າຂອງເກັ່ງ ເຮົາກໍຮູ້ແລ້ວວ່າເຮົາເກັ່ງ ແລ້ວມັນເຮັດຫຍັງໄດ້ວະ? ເຮັດຫຍັງບໍ່ໄດ້ ບໍ່ເຫັນໄດ້ເງິນໄດ້ຫຍັງເລີຍ ເກັ່ງຊື່ໆ ແຕ່ອອກມາເປັນຄຸນຄ່າໃຫ້ຄົນບໍ່ໄດ້ ມັນບໍ່ມີປະໂຫຍດ. ເພາະສະນັ້ນ ສິ່ງທີ່ຄູບອກເນີ່ຍນະ ຄູບອກກົດແຫ່ງຄວາມເກັ່ງໄປແລ້ວໃຊ່ໄໝ? ເມື່ອຄຸນຮູ້ກົດແຫ່ງຄວາມເກັ່ງແລ້ວ ຄຸນຮູ້ວ່າຄຸນມີອັດສະລິຍະໃນຕົວເອງຢູ່ແລ້ວ ມີອັດສະລິຍະພາບໃນຕົວເອງຢູ່ແລ້ວ ຄຸນຈະຕ້ອງຮູ້ວິທີດຶງມັນອອກມາ. ແລ້ວຄູນັດແນະນຳເລີຍວ່າໄປດຶງກັບບັນດິດ ອຶ້ງລັງສີ. ແຕ່ຄັນຄູນັດມານີ້ ຄູນັດດຶງເຈົ້າແລ້ວ ຄູນັດດຶງເຈົ້າໃນນີ້ໂລດ. ເຂົ້າໃຈບໍ່? ດຶງມັນອອກມາທຳໄມ? ແປງມັນໃຫ້ເປັນມູນລະຄ່າ ແປງມັນໃຫ້ເປັນຂຸມຊັບ. ນີ້ແຫຼະ ເຈົ້າຊິເພີ່ມລາຍໄດ້ຂອງເຈົ້າ 10 ເທົ່າ. ແລ້ວໃຜທີ່ເຮັດທຸລະກິດເດີ ໃຜທີ່ສົນໃຈທຸລະກິດອອນລາຍ ໂອ້ໂຫ ອັນນີ້ຊິເປັນເຄື່ອງທຸນແຮງເລີຍ. ທຸລະກິດອອນລາຍ ຂອງທີ່ຢູ່ໃນໂຕເຈົ້ານະ ມັນແປງເປັນທຸລະກິດໄດ້ ມັນແປງເປັນທຸລະກິດອອນລາຍໄດ້. ເຈົ້າຕ້ອງໄປຮຽນຮູ້ວິທີທີ່ເຈົ້າຊິເອົາມາໃຊ້. ມັນງ່າຍ ຟັງຄູນັດດີໆ ມັນງ່າຍ ມັນບໍ່ໄດ້ຍາກ. ຕັດຄວາມເຊື່ອເດີວ່າມັນຍາກນະ ຕັດອອກໄປກ່ອນ ຕັດອອກໄປ. ຖ້າເຈົ້າເຊື່ອວ່າຍາກຢູ່ນີ້ ເຈົ້າໄປບໍ່ໄດ້ເລີຍ. ຖ້າເຈົ້າເຊື່ອວ່າຍາກຢູ່ ເຈົ້າກໍຊິໄປຫາເຫດຜົນມາບອກວ່າ ຄູ ອັນນັ້ນ ທ້າວນັ້ນເຮັດໄປແລ້ວບໍ່ເຫັນໄດ້ເລີຍຄູ. ນັ້ນລະ ເຈົ້າກໍໄປຫາຂໍ້ແກ້ໂຕມາອ້າງວ່າ ມັນບໍ່ເຫັນໄດ້ເນາະ. ແຕ່ຄັນເຈົ້າເຊື່ອວ່າມັນໄດ້ ເຈົ້າຊິໄປຫາຄົນຕົ້ນແບບມາບອກ ຄົນນີ້ຍັງເຮັດໄດ້ເລີຍ ຄົນນີ້ກໍຍັງເຮັດໄດ້ເລີຍຄູ ຄົນນີ້ກໍຍັງໄດ້ ອຸ້ຍ ຂ້ອຍກໍໄດ້ຄືກັນ. ມັນຕ່າງກັນໄໝຄະ? ມັນຕ່າງກັນໄໝ? ຕ່າງກັນໄໝ ໃນການເຊື່ອແບບໄຫນ ແລ້ວຫາຫຼັກຖານມາສະໜັບສະໜູນແບບໄຫນ? ມັນເປັນໄປຢ່າງນັ້ນເລີຍນະຄະ ທີ່ເຂົາບອກວ່າຄຸນເປັນຢ່າງທີ່ຄຸນຄິດ ເປັນຢ່າງທີ່ຄຸນເຊື່ອ ມັນຄືສິ່ງນີ້ນີ້ເອງ. ຖ້າເຈົ້າເຊື່ອວ່າ ມື້ນີ້ຂີ້ຄ້ານຫຼາຍ ບໍ່ຢາກອອກໄປ ອັນນັ້ນ ບໍ່ຢາກໄປວັດ ມື້ນີ້ຂ້ອຍບໍ່ຢາກໄປວັດ ມື້ນີ້ຂ້ອຍງ່ວງນອນຂະໜາດເລີຍ ຂ້ອຍບໍ່ຢາກໄປວັດ. ໂອ້ຍ ແຕ່ວ່າເຂົາກໍຕ້ອງໄປເຮັດບຸນເນາະ ມື້ນີ້ເນາະ. ເຮັດຈັ່ງໃດ ມັນຂີ້ຄ້ານໄປເນາະ ມັນຂີ້ຄ້ານໄປ ເຈົ້າກໍຫາເຫດຜົນ ໂອ້ຍ ອາກາດບໍ່ດີ ຝົນມັນຕົກ ຂ້ອຍບໍ່ໄປດອກ. ມັນເປັນຢ່າງນັ້ນ ເພາະມັນໄມ່ໄດ້ຢາກໄປໄງ. ແຕ່ຖ້າຢາກໄປ ຖ້າຢາກໄປ ມັນຈະຫາເຫດຜົນມາສະໜັບສະໜູນຄວາມຢາກໄປຂອງຄຸນ ເພື່ອຈະເອົາຕົວເອງໄປເຖິງໃຫ້ໄດ້ ໄປວັດໃຫ້ໄດ້. ໂອ້ຍ ຝົນຕົກກໍຝົນຕົກດອກ ຂ້ອຍກໍໄປເຖິງຢູ່ແລ້ວ ບໍ່ເຫັນເປັນຫຍັງເລີຍ. ຝົນຕົກ ຄົນກໍບໍ່ຄ່ອຍມີເດ້ ຄົນກໍບໍ່ຄ່ອຍມາ ຂ້ອຍຊິໄດ້ຄຸຍກັບຄູບາ ຄູບາ. ເຂົ້າໃຈໄໝຄະ? ເຂົ້າໃຈໄໝ? ສັງເກດຕົວເອງນະຄະ ສັງເກດຂໍ້ອ້າງ ສັງເກດເຫດຜົນ ສັງເກດຂໍ້ແກ້ຕົວທັງຫຼາຍແຫຼ່ ທີ່ມາສະໜັບສະໜູນຄວາມເຊື່ອຂອງເຮົາ. ມັນງ່າຍ ມັນງ່າຍມາກໆ ມາກໆ. ຄຸນຂວັນ ປັນນະລັດ ບອກວ່າ ນີ້ໄງ ຕົວບລັອກຄວາມສຳເລັດ. ຄຸນອ້ອນະຄະ ສະຫວັດດີຄ່ະ ຄຸນອ້ອ ຫາຍໄປໄຫນມາ? ນີ້ກໍ Sassy Girl from Switzerland ປະກາດ Sassy Girl ເດີ ບໍ່ທັນມີໃນລາວເດີ. ໃຜຊິເປັນ Sassy Girl Sassy Paris ນະ ກຸ່ມພະລັງ ກຸ່ມພະລັງທີ່ຜະໜຶກກຳລັງ ຜະໜຶກກຳລັງ ດຶງສັກກະຍະພາບຂອງທັງຜູ້ຍິງຜູ້ຊາຍເນີ້ຍ ໃນລາວບໍ່ທັນມີ. ໃຜມາເປັນຄົນແລກ ຄົນນັ້ນ popular ສຸດໆເລີຍເດີ. ຂ້ອຍປະກາດ ເຂົ້າມາຕິດຕໍ່ຄຸຍກັບຂ້ອຍເລີຍ ເຂົ້າມາຄຸຍກັບອັນຄູນອດ ກັບເລຂາຄູນອດໄດ້ເລີຍວ່າ ຂ້ອຍຢາກເປັນ Sassy Paris number one. ເຂົ້າມາເດີ ເຈົ້າເຂົ້າມາ ເຈົ້ານີ້ລະຊິຄິດນອກກອບ ເຂົ້າໃຈບໍ່? ຄຸນໂຄດວັດນະຄະ ຕັດຄຳວ່າຍາກອອກໄປ. ຄຸນປະຢູນ ປ່ຽນຄວາມເກັ່ງເປັນຂຸມຊັບ ເຫັນໄໝ? ພໍຮູ້ວ່າຕົວເອງເກັ່ງ ມັນຕ້ອງເປັນຂຸມຊັບດ້ວຍ ເກັບໄວ້ເສີຍໆໄມ່ໄດ້. ຖ້າເກັບໄວ້ເສີຍໆ ໄມ່ໄດ້ສ້າງຄຸນຄ່າໃຫ້ໃຄເລີຍ. ພໍເຮົາໄມ່ໄດ້ສ້າງຄຸນຄ່າໃຫ້ໃຄ ເຮົາກໍຈະໄມ່ໄດ້ອະໄລຕອບແທນຈາກຈັກກະວານ. ມັນເປັນເຊັ່ນນັ້ນ. ມັນເປັນກົດການອະນຸລັກຕົວເອງຂອງ the universe ຂອງຈັກກະວານ. ຄົນໄຫນທີ່ດຶງຂອງອອກມາສົ່ງໃຫ້ຄົນ, ຄົນໄຫນທີ່ດຶງຂອງອອກມາຮັບໃຊ້ຄົນ, ຄົນນັ້ນເງິນວິ່ງເຂົ້າຫາ. ໂອ້ຍ ປົດລັອກອີກແລ້ວບໍ່? ຂ້ອຍຊິຢ້ຳອີກເດີ. ຜູ້ໃດທີ່ດຶງຂອງເຈົ້າຂອງອອກມາຮັບໃຊ້ຜູ້ຄົນ, ຄົນນັ້ນເງິນຊິແລ່ນເຂົ້າຫາເຈົ້າບໍ່ຂາດສາຍ. ມັນເປັນຈັ່ງຊີ້, ມັນຄືກົດທຳມະຊາດ. ພີ່ນ້ອງຊາວລາວ ປົບມືໃຫ້ເຈົ້າຂອງ. ມັນຕ່າງຈາກຄົນທີ່ຮູ້ວ່າຕົວເອງເກັ່ງ ແຕ່ໄມ່ເຄີຍເອົາສິ່ງນັ້ນ ດຶງສິ່ງນັ້ນອອກມານະຄະ. ມັນຕ່າງກັນນະຄະ, ໄມ່ເໝືອນກັນນະ. ຄົນບາງຄົນນີ້ຮູ້ວ່າຕົວເອງເກັ່ງມາກ ແຕ່ໄມ່ເຄີຍເອົາອອກມາຮັບໃຊ້ຄົນ, ໄມ່ເຄີຍເອົາອອກມາເປັນຄຸນຄ່າໃຫ້ຄົນ. ຄຸນກໍຈະໄມ່ໄດ້ຮັບການສະໜັບສະໜູນ ຫຼື ໄມ່ໄດ້ຮັບການຕອບແທນຈາກຈັກກະວານ. ເພາະສະນັ້ນ ນີ້ຄືເຄັດລັບສຳຄັນເລີຍຂອງຄົນສຳເລັດສູງ ຂອງຄົນລວຍ ຄືການຮັບໃຊ້ຜູ້ຄົນໃຫ້ມາກທີ່ສຸດ. ຄິດເບິ່ງ ຄິດເບິ່ງ ຄັນຂ້ອຍນີ້ ຂ້ອຍຮູ້ເລື່ອງແບບນີ້ ຂ້ອຍບໍ່ເຄີຍເອົາມາບອກເຈົ້າເລີຍ. ເຈົ້າຄິດວ່າຂ້ອຍຊິມີພະລັງ, ຂ້ອຍຊິໄດ້ພະລັງ, ຂ້ອຍຊິອັນນັ້ນ ເປັນທີ່ຮູ້ຈັກບໍ່? ມັນຄືກັນ. ສຳຄັນເດີ, ຂ້ອຍຊິບອກເຄັດລັບຕໍ່ໄປ. ເວົ້າເຖິງນີ້ມັນເກີນສາມຂໍ້ແລ້ວ, ຂ້ອຍ ຂ້ອຍບໍ່ຢາກຊິວ່າສະຫຼຸບໃຫ້ເປັນສາມຂໍ້ ມັນເກີນສາມຂໍ້ແລ້ວ ໃຫ້ເຈົ້າຈົດໄປທີ່ເຈົ້າໄດ້ນີ້ເດີ ກໍຄືວ່າ ອ້າວ ລືມແລ້ວ ເມື່ອກີ້ຈະພູດອະໄລນະ ໃຄຊ່ວຍເຕືອນໜ່ອຍເລັວ ຊ່ວຍຢ້ຳໜ່ອຍວ່າຄູພູດເຖິງໄຫນ. ເງິນຊິແລ່ນເຂົ້າຫາຂ້ອຍທຸກທິດທຸກທາງ. ເອີຍ ເຈົ້າເວົ້າຈັ່ງຊັ້ນໂລດ ຄຸນນາງມາລິສາ ປົບມືໃຫ້ໜ່ອຍ. ເພາະຂ້ອຍສ້າງຄຸນຄ່າໃຫ້ຄົນ. ຄຸນຄ່າທີ່ເຈົ້າໃຫ້ຄົນຄືຫຍັງ ນາງມາລິສາ? ເຈົ້າໃຫ້ຄວາມຮູ້ສຶກວ່າຜູ້ຍິງໄດ້ຊຸດຂອງເຈົ້າໄປໃສ່ ເຂົາຮູ້ສຶກວ່າເຂົາງາມ ເຂົາຮູ້ສຶກວ່າເຂົາມີຄວາມໝັ້ນໃຈ ເຂົາຮູ້ສຶກວ່າເຂົາໄດ້ຂອງດີ. ນັ້ນຄຸນຄ່າທີ່ເຈົ້າໃຫ້ ແມ່ນບໍ່ ນາງມາລິສາ? ເງິນກໍຢາກແລ່ນເຂົ້າຫາເຈົ້າ. ຄຸນລັດຊະນີນະຄະ ຄຸນຂວັນ ປັນນະລັດ ຢ່າງມັ່ງຄັ່ງຕ້ອງຮັບໃຊ້ຜູ້ຄົນໃຫ້ມາກທີ່ສຸດ. ຄຸນມາຍ ໃຄທີ່ຈຳທີ່ຄູພູດໄດ້ເມື່ອກີ້ໜ່ອຍເລັວ. ການສະໜອງຕອບເປັນດັ່ງບູມເມີແຣງ ໃຊ່ແລ້ວ ສົ່ງອະໄລອອກໄປກໍໄດ້ສິ່ງນັ້ນນະຄະ. ເປີດໂລກທັດຂອງຕົວເອງ. ຄຸນອະລຸນີນະ ຄຸນລັດຊະນີ ໂອເຄ ໂອ້ໂຫ ຢ້ຽມມາກທຸກຄົນ. ອ້າວ ເອົາອີກຄົນລະແຊ ເອົາອີກຄົນລະແຊ ໃຜບໍ່ເຄີຍແຊ ເອົາເຂົ້າມາແຊໃຫ້ພີ່ນ້ອງຊາວລາວຊາວໄທຟັງອີກເທື່ອໜຶ່ງເດີ. ເພາະວ່າ ເວົ້າອີ່ຫຼີເດີວ່າ ຂ້ອຍບອກສາມ ຂ້ອຍຂຽນວ່າສາມຂໍ້ ແຕ່ວ່າທັງໝົດທີ່ຂ້ອຍໃຫ້ນີ້ ມັນເກີນສາມຂໍ້ແລ້ວ ມັນເກີນແລ້ວ ມັນເກີນແລ້ວ. ສ້າງຄຸນຄ່າໃຫ້ກັບຄົນ ເງິນຈະແລ່ນເຂົ້າຫາ. ຜະສົມພາສາກັນໄປໝົດເລີຍນະຄະ ພາສາຜະສົມກັນເນາະ. ຄຸນແຈ້ງ ຮັບໃຊ້ຜູ້ຄົນ ຮັບໃຊ້ຊາດຄ່ະ. ໂອ້ ຄູແຈ້ງ from Belgium. ແຊບໍ່ຫວາດບໍ່ໄຫວຫຼາຍເຕີບ. ໂອ້ຍ ຂອບໃຈ ຂອບໃຈ. ໂອເຄ ຂອບຄຸນທຸກຄົນມາກ. ໂອ້ໂຫ ນີ້ແຊແບບສຸດຍອດເລີຍນະຄະ. ສະຫຼຸບແບບດີໆກໍໄດ້ ເອົາແບບ ໜຶ່ງ ຄວາມເຊື່ອທີ່ຄຸນຮັບຫົວຂໍ້ນີ້ ຄຸນເປີດເລື່ອງຄວາມເຊື່ອນີ້ກ່ອນ. ພໍຄຸນເຊື່ອແລ້ວເນີ້ຍ ເຊື່ອວ່າຄຸນເພີ່ມຄວາມເກັ່ງຂອງຕົວເອງໄດ້ ຄຸນເລັ່ງລາຍໄດ້ຂອງຕົວເອງໄດ້ ຄຸນເຊື່ອກັບຫົວຂໍ້ນີ້ ຄຸນຟັງຕໍ່ໄດ້ເລີຍ. ຫຼັງຈາກນັ້ນ ພູດໄປຫຼາຍເຄັດລັບເລີຍ ໃຫ້ມາຫຼາຍເຄັດລັບ ແຕ່ຈະໃຫ້ເລື່ອງຄວາມເກັ່ງກໍຄືໃຊ້ກົດແຫ່ງຄວາມເກັ່ງ. ກົດແຫ່ງຄວາມເກັ່ງ ຄູພູດໄປແລ້ວ ໄປດູຍ້ອນຫຼັງນະຄະ. ນີ້ມັນສຸດຍອດເລີຍ ມັນເປັນ secret of the secret. ໃຄຣທີ່ເກັ່ງຂຶ້ນເນີ້ຍ ເພາະໃຊ້ກົດນີ້ນະຄະ ເກັ່ງຂຶ້ນ. ຄຸນຈະຕ້ອງຮູ້ກົດນີ້ ຫຼືບາງຄົນເກັ່ງຂຶ້ນໂດຍໄມ່ຮູ້ຕົວວ່າໃຊ້ກົດນີ້ຢູ່. ກົດນີ້ສຳຄັນມາກເລີຍນະ ກົດນີ້ສຳຄັນສຸດໆເລີຍ ກົດແຫ່ງຄວາມເກັ່ງນີ້. ແລ້ວອະໄລ ພໍຮູ້ວ່າຕົວເອງເກັ່ງອະໄລ ດຶງມັນອອກມາເປັນຂຸມຊັບ ດຶງມັນອອກມາເປັນມູນລະຄ່າ. ສຳຄັນນະຄະ ເພາະຈັກກະວານສະໜັບສະໜູນເກື້ອໜູນຄົນທີ່ດຶງສິ່ງທີ່ເຂົາໄດ້ມາ ເອົາອອກມາຮັບໃຊ້ຄົນ ມອບໃຫ້ກັບຜູ້ຄົນ. ຕ່າງກັນກັບຄົນທີ່ຮູ້ວ່າຕົວເອງເກັ່ງ ແຕ່ໄມ່ເຄີຍດຶງຂອງຂອງເຂົາອອກມາຮັບໃຊ້ຄົນ. ເຈົ້າກໍຢ່າໄປຄິດພາບອັນນັ້ນ ໂອ້ຍ ຂ້ອຍຊິໄປຮັບໃຊ້ ຂ້ອຍຊິໄປອັນນັ້ນ ໄປຄ້ານຮັບໃຊ້ຜູ້ໃດເນາະ. ໄມ່ໃຊ່ serve ພາສາອັງກິດຄື serve serve ຄືການ ກໍຄືເສີບອະ ເໝືອນເສີບອາຫານນະ serve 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 ທຳປາກສິຄະ serve people serve people ພາສາອັງກິດ serve people. ໂອເຄ ຄຸນເພີ່ມພູນ ເທບພະບຸດສຸດຫຼໍ່ ສະຫວັດດີຄ່ະ ຄຸນເພີ່ມພູນ ຜູ້ທຳຄລິບສວຍມາກໆເລີຍນະຄະ ຂອບຄຸນມາກໆ ທຳຄລິບໃຫ້ຄູດ້ວຍ ສຸດຍອດ. ດຶງຄວາມເກັ່ງອອກມາເປັນຂຸມຊັບ. ອ້າວ ຢ່າຄິດວ່າໄກລຕົວອີກນະ ຄູຕ້ອງບອກຕະຫຼອດເລີຍວ່າຢ່າຄິດວ່າມັນໄກລຕົວ ມັນທຳໄດ້. ເພາະສະນັ້ນ ໃຄຣທີ່ຢູ່ ສປປ ລາວ ນະ ໄປເຈີກັນວັນທີ 16 ນີ້ນະຄະ ບັນດິດ ອຶ້ງລັງສີ ນະຄະ ຜູ້ທີ່ປ່ຽນຊີວິດຄູນອດມາແລ້ວ ປົດລັອກຊີວິດຄູນອດມາແລ້ວ ແລ້ວກໍທຳໃຫ້ຕົວເອງເກັ່ງຂຶ້ນໄດ້ ເພີ່ມເລັ່ງລາຍໄດ້ຈາກສູນເນີ້ຍເປັນ 10 ເທົ່າໄດ້ເລີຍ. ມັນເປັນໄປເຊັ່ນນັ້ນນະຄະ ມັນເພາະເຮົາໃຊ້ the law of taking action ຄືກົດແຫ່ງການລົງມືທຳ. ເຈົ້າບໍ່ຕ້ອງໄປຄິດການລົງມືທຳຫຍັງຫຼາຍດອກ ເຈົ້າຕ້ອງລົງມືທຳແບບທີ່ໄມ່ຕ້ອງອອກແຮງມາກ ອອກແຮງນ້ອຍທີ່ສຸດ ແຕ່ເຈົ້າຕ້ອງຮູ້ທຳມະຊາດຂອງເຈົ້າ. ໂອ້ໂຫ ນີ້ບອກໄປຕັ້ງແຕ່ຊ່ວງແລກທີ່ເປີດຄລິບນະຄະ ເປີດໄລຟ໌. ໂອ້ໂຫ ໃນໄລຟ໌ນີ້ມີເຄັດລັບເຍີະມາກເລີຍ ຄູໄມ່ຢາກຈະໃຫ້ມັນເປັນສາມຂໍ້ເລີຍ. ເທົ່າທີ່ຟັງມາທັງໝົດເນີ້ຍ ໃຄຈົດ ໃຄເອົາໄປເລີຍນະ ແຄ່ນີ້ຄຸນກໍປົດລັອກໄດ້ແລ້ວ ໂອເຄໄໝ? ແລະທີນີ້ ຄົນໄທທີ່ໄມ່ໄດ້ໄປຫຼວງພະບາງນະຄະ ມາເຈີກັນກັບຄູວັນທີ 21 ກໍລະກະດາຄົມ 21 ກໍລະກະດາຄົມນີ້ນະ ຕົງກັບວັນເສົາ ຊື່ສຳມະນາ I am a hero ດຶງພະລັງ ປຸກໄຟໃນຕົວຄຸນນະຄະ ດຶງພະລັງ ປຸກໄຟໃນຕົວຄຸນ. ຄູໄດ້ຮັບການດຶງພະລັງ ປຸກໄຟຍັງໄງ ປ່ຽນຊີວິດຄູຍັງໄງ ຄູຈະມາໃຊ້ວິທີການດຶງມັນອອກມາເຊັ່ນນັ້ນກັບຄຸນເຊັ່ນດຽວກັນ. ໃຄທີ່ພາດຫຼວງພະບາງນະຄະ ກໍມາທີ່ວັນທີ 21 ກໍລະກະດາຄົມນະຄະ I am a hero ທີ່ກຸງເທບນະ ມາເຈີກັນເລີຍນະຄະ. ບັດລາຄານະຄະ 2,900 ບາດ ຈາກລາຄາເຕັມ 5,900 ບາດ 5,900 ບາດ. ລາຄານີ້ຍັງພິເສດນະຄະ 2,900 ບາດນະຄະ ດຽວຈະຂຶ້ນເປັນ 3,000 ແລ້ວ ຣີບຈອງມາເລີຍນະຄະ. I am a hero ເປັນສຳມະນາແຟນຊີ ຄຸນແຕ່ງຕົວແບບແຟນຊີ ເປັນຮີໂຣ ມາຮຽນກັບຄູ ຄູກໍຈະເປັນຮີໂຣ ເປັນນາງເອກຂອງໜັງເລື່ອງໃດເລື່ອງໜຶ່ງທີ່ຄຸນຈະມາເຊີໄພຣສ໌ເໝືອນກັນນະຄະ. ເພາະສະນັ້ນ ຄຸນຈະແຕ່ງຕົວເປັນແບັດແມນ ແຄັດວູແມນ ອະໄລກໍຕາມແຕ່ ຄຸນແຕ່ງມາເລີຍນະ ຄຸນລົງທະບຽນແລ້ວກໍຕຽມຫາຊຸດໄດ້ ແລ້ວມາເຈີກັນ. ມັນຈະເປັນກຶ່ງສຳມະນາ ກຶ່ງຄອນເສີດແຟນຊີ. ວ້າວ ໄດ້ຄວາມຮູ້ຄົບເຄື່ອງເລີຍ ຄວາມຮູ້ຄົບເຄື່ອງເລີຍ. ໃຄທີ່ມາລົງສຳມະນາ 21 ເຄັດລັບເມື່ອເດືອນທີ່ແລ້ວນະຄະ ຄຸນຈະໄດ້ສິດໄປສຳມະນາ I am a hero ໃນລາຄາ 2,500 ບາດເທົ່ານັ້ນ. ໂອ້ ວັນນີ້ລາຄາຂຶ້ນແລ້ວນີ້ 2,600 2,600 ລືມໄປ 2,600 ລືມໄປ ລືມໄປ. ໂອເຄ ຄຸ້ມມາກໆ ໄປເລີຍ. ຄຸນແມ່ປູຈາ ຄິດເຖິງນະຄະ. ຄຸນຂວັນ ປັນນະລັດບອກ ກົດແຫ່ງການລົງມືທຳໃຫ້ອອກແຮງນ້ອຍທີ່ສຸດ. ໃຊ່ແລ້ວ ຢ່າຄິດວ່າຄົນສຳເລັດເຂົາທຳເຍີະນະຄະ. ທີ່ເຂົາທຳເຍີະຄືເຂົາເອັນຈອຍ ເຂົາສະໜຸກ ເຂົາໃຊ້ເວລາເພີນ. ເໝືອນກັບວ່າຄູເຄີຍປຽບທຽບໃຫ້ລູກສິດເຫັນນະຄະ ບາງຄົນວ່າ ນຶກພາບອອກໄໝ ຕອນທີ່ເຮົາເລັກໆເນີ້ຍ ເຮົາໄປເລ່ນຂາຍຂອງກັບເພື່ອນ ເຮົາເລ່ນຂາຍຂອງ ເຮົາເລ່ນອະໄລກັບເພື່ອນໄມ່ຮູ້ ແຕ່ເຮົາສະໜຸກມາກ ຈົນພໍ່ແມ່ຮຽກເຮົາໄປກວາດບ້ານ ໄປຫຸງຂ້າວ ເຮົາກໍໄມ່ຢາກໄປອະ. ນັ້ນແຫຼະ ມັນເປັນອາການນັ້ນເລີຍ ຄືການທີ່ເຮົາໄດ້ທຳໃນສິ່ງທີ່ເຮົາຮັກເນີ້ຍ ເຮົາຈະເອັນຈອຍຈົນລືມວັນລືມຄືນ. ຄົນອາດຈະຄິດວ່າທຳງານເຍີະຈັງ ແຕ່ຈິງໆ ເຂົາໄມ່ໄດ້ຮຽກມັນວ່າງານດ້ວຍຊ້ຳໄປ. ມັນເໝືອນເປັນຂອງເລ່ນ ເໝືອນເປັນຄວາມສະໜຸກສຳລັບເຂົາ ແລ້ວເງິນກໍໄຫຼເຂົ້າມາຫາເຂົາ ວິ່ງເຂົ້າມາຫາເຂົາ. ນັ້ນແຫຼະຄ່ະ ຄຸນຕ້ອງເອົາຄວາມສຸກນຳ ເອົາຄວາມສະໜຸກນຳນະຄະ. ຫົວໃຈຄຸນມັນເຕັ້ນກັບສິ່ງໃດ ຈົ່ງຕາມຫົວໃຈທີ່ມັນເຕັ້ນໃຫ້ສິ່ງນັ້ນ ຈຳໄວ້ເລີຍນະຄະ. ໂອເຄ ຄຸນອັດຊະລານະຄະ ຢາກເກັ່ງແບບຄູນອດ ສວຍ ລວຍ ເກັ່ງແທ້ໆ ຂອບຄຸນມາກ. ຄຸນອັດຊະລາເກັ່ງໄດ້ເລີຍ ວັນນີ້ກັບໄປດູຄລິບຍ້ອນຫຼັງເກັ່ງໄດ້ເລີຍ. ຄຸນເພີ່ມພູນນະຄະ ບອກ The law of taking action ຢ້ຽມ ຢ້ຽມມາກ ດຶງຄວາມເກັ່ງອອກມາຮັບໃຊ້ ໄດ້ຂຸມຊັບ. ນີ້ເລື່ອງຈິງນະຄະ ເປັນເລື່ອງທີ່ພິສູດແລ້ວ ເລື່ອງທີ່ພິສູດແລ້ວ. ນີ້ຄືການດຶງຂອງຊັດໆເລີຍ. ເພາະສະນັ້ນ ໃຄທີ່ໄມ່ໄດ້ໄປສຳມະນາຫຼວງພະບາງນະຄະ ໃຄທີ່ຢູ່ ສປປ ລາວ ຫຼືຈະໄປທ່ຽວຫຼວງພະບາງ ວັນທີ 16 ນີ້ເອງນະຄະ ໃກ້ມາກເລີຍ. ໄປເຈີກັນນະຄະ ໄປເຂົ້າສຳມະນາ Super You ກັບອາຈານບັນດິດ ອຶ້ງລັງສີນະຄະ. ອາຈານຈະສອນເຈັດກະແສໃໝ່ດ້ວຍ ເຈັດກະແສໃໝ່ທີ່ເປັນກະແສທີ່ຄຸນຕ້ອງຮູ້ນະຄະ ໄມ່ຮູ້ໄມ່ໄດ້ນະຄະ. ຖ້າຄຸນຢາກເພີ່ມລາຍໄດ້ຂອງຕົວເອງ ແລ້ວກະແສເນີ້ຍມັນເໝືອນການທີ່ເຂົາໂຍນລູກບອນນະ ເຂົາໂຍນລູກບອນໄປທາງໄຫນ ຄຸນຕ້ອງວິ່ງໄປເອົາລູກບອນນະຄະ. ຄຸນໄມ່ຕ້ອງວິ່ງທາງທີ່ລູກບອນໄມ່ໄປນະຄະ. ເພາະສະນັ້ນກະແສ ນຶກພາບນີ້ແລ້ວກັນ ເຂົາເຕະລູກບອນ ເຂົາໂຍນໄປທີ່ໄຫນ ຄຸນຕ້ອງໄປເອົາລູກບອນທີ່ນັ້ນ. ອາຈານບັນດິດຈະສອນຄຸນໃນກະແສນີ້ນະຄະ ເຈັດກະແສໃໝ່ທີ່ຄຸນຕ້ອງຮູ້ ຈະຢູ່ເປັນເພື່ອນຄຸນ ແລ້ວຄຸນຈະທຳເງິນໄດ້ຕະຫຼອດເວລາ ແລະ ດຶງຂອງ ດຶງອັດສະລິຍະ. ທີ່ສຳຄັນນີ້ເປັນການປັບສຳມະນາໃໝ່ຂອງອາຈານບັນດິດນະຄະ ຈະມີການເທຣນຄຸນນະຄະ ໄມ່ໃຊ່ນັ່ງຟັງເສີຍໆ ຈະເທຣນຄຸນດ້ວຍ ເທຣນຄຸນ ຝຶກຄຸນໃຫ້ຮູ້ ແລ້ວໃຫ້ເຄື່ອງມືທີ່ສຳຄັນ ເຄື່ອງມືທີ່ຄຸນເນີ້ຍສາມາດເອົາໄປໃຊ້ໄດ້ເລີຍ ຫຼັງຈາກທີ່ຄຸນສຳມະນາເສັດ. ເພາະອະໄລ? ເພາະຄົນທີ່ມາສຳມະນາເນີ້ຍ ພໍກັບບ້ານໄປເຈີສະພາບແວດລ້ອມ ເຈີຄົນເດີມໆ ປາກົດວ່າກັບໄປເປັນເໝືອນເດີມ. ແຕ່ເຄື່ອງມືນີ້ທຳຍັງໄງທີ່ຄຸນຈະເອົາມາເປັນເກຣາະປ້ອງກັນຕົວເອງ ເກຣາະປ້ອງກັນຕົວເອງວ່າ ຮຽນສຳມະນາເສັດແລ້ວ ໄດ້ຄວາມຮູ້ແລ້ວ ໄດ້ພະລັງແລ້ວ ກັບໄປເຈີຄົນເດີມໆ ເຈີສິ່ງແວດລ້ອມເດີມໆ ທຳຍັງໄງເຮົາຈະໄມ່ຖືກກືນໄປອີກ ໄມ່ຖືກຊຶມຊັບເຂົ້າໄປອີກ. ເຄື່ອງມືນີ້ໄປຮັບນະຄະ ໃນສຳມະນາ Super You ນະ Super You World Tour ນະຄະ ຫຼວງພະບາງ ໂອເຄ ອອກແຮງນ້ອຍໆ ລວຍນານໆ ຢ້ຽມມາກ. ຄຸນຕ້ອງເອົາຄວາມສຸກນຳ ເອົາຄວາມສະໜຸກນຳ ຄຸນເພີ່ມພູນ ຢ້ຽມມາກ. ຄຸນສິລິພອນນະຄະ ຢ້ຽມ ຢ້ຽມເລີຍ ຂອບຄຸນທຸກຄົນນະຄະ ສຳລັບວັນນີ້ ເຄລຍໄໝ? ເຄລຍໄໝຄະ? ເຄລຍໄໝ ທຸກຄົນ? ຂອບຄຸນທຸກແຊເລີຍ ຂອບຄຸນທຸກແຊທີ່ເຂົ້າມາແຊໃຫ້ຄູນະຄະ ຂອບຄຸນມາກໆ. ຂໍໃຫ້ໄລຟ໌ນີ້ເປັນໄລຟ໌ທີ່ຄຸນໄດ້ປົດລັອກ ແລ້ວກໍໄດ້ພະລັງ ແລ້ວກໍໄດ້ຄວາມສຸກນະຄະ ເອົາໄປປັບໃຊ້ກັບຕົວເອງ ແລ້ວກໍໄປເປັນແສງສະຫວ່າງໃຫ້ກັບຄົນໃນຄອບຄົວ ແລ້ວກໍທີ່ສຳຄັນ ເຮົາຮູ້ວ່າເຮົາເຄີຍຖືກປະຕິບັດ ເຄີຍຮູ້ສຶກວ່າຕົວເອງໂງ່ ຫຼືໄມ່ເກັ່ງ ຫຼືວ່າຕົ້ນທຶນຕ່ຳ ອະໄລກໍຕາມແຕ່ ວັນນີ້ເຮົາຈະຕ້ອງລ້າງຄວາມເຊື່ອທີ່ບລັອກເຮົາອອກໄປນະຄະ ແລ້ວໃນສຳມະນາ Super You ກໍເຊັ່ນດຽວກັນ ອາຈານຈະສອນຄຸນລ້າງຄວາມເຊື່ອ ເພາະສະນັ້ນຄູນັອດຢາກໄປມາກໆ ເພາະສະນັ້ນສົ່ງໃຈໄປ ແລ້ວກໍສົ່ງພວກຄຸນໄປແທນນະຄະ ຢາກຈະໃຫ້ມາເປັນແສງສະຫວ່າງກັນເຍີະໆ ມາຢືນຂ້າງໆກັນ ມາຢູ່ດ້ວຍກັນ ມາເປັນຄົນທີ່ຊ່ວຍໂລກ ຊ່ວຍປ່ຽນໂລກໄປດ້ວຍກັນ ໂອເຄໄໝ? ດ້ວຍຄວາມຮັກແລະປາດຖະໜາດີນະຄະ ໃຄທີ່ຈະຝັນ ທີ່ຈະ ຄືຮູ້ວ່າຕົວເອງເນີ້ຍເກີດມາເພື່ອທຳສິ່ງທີ່ຍິ່ງໃຫຍ່ ເປັນຄົນທີ່ຍິ່ງໃຫຍ່ຢູ່ແລ້ວເນີ້ຍ ຄູຢາກຈະສະໜັບສະໜູນໃຫ້ທຳຕາມຫົວໃຈຂອງຕົວເອງນະຄະ ແລ້ວເຮົາຈະມາຢືນຂ້າງກັນ ເຮົາຈະມາຢືນຄຽງຂ້າງກັນ ເຮົາຈະປ່ຽນໂລກໄປດ້ວຍກັນ ໂອເຄໄໝ? ຂອບຄຸນທຸກຄົນມາກໆ ຂອບໃຈພີ່ນ້ອງຊາວລາວເນາະ ຈັ່ງໃດກໍດຽວອວຍພອນໃຫ້ເຈົ້າເປັນຄົນເກັ່ງຂອງປະເທດ ເປັນຄົນເກັ່ງຂອງປະເທດ ອັນໃດທີ່ເຈົ້າບໍ່ມັກ ເຈົ້າກໍບໍ່ເຮັດ ງ່າຍໆ ເຈົ້າບໍ່ມັກ ເຈົ້າບໍ່ເຮັດ ເຈົ້າບໍ່ໃສ່ໃຈ ເຈົ້າເຮັດສະເພາະສິ່ງທີ່ເຈົ້າມັກ ເຈົ້າໃສ່ໃຈ ຖ້າເຈົ້າເຊື່ອ ຖ້າເຈົ້າເຊື່ອວ່າເຈົ້າເຮັດໄດ້ ເຈົ້າຊິມີຫຼັກຖານມາສະໜັບສະໜູນເຈົ້າຢູ່ດີ ແຕ່ຖ້າເຈົ້າບໍ່ເຊື່ອ ໂອ້ຍ ຫຼັກຖານຈາກທາງໃດມາບອກຫຼອກວ່າເຮັດບໍ່ໄດ້ນັ້ນ ມັນກໍຊິເປັນຈັ່ງຊັ້ນຄືກັນ. ເພາະສະນັ້ນ ຖ້າເຈົ້າຮູ້ວ່າເຈົ້າມີພະລັງຂະໜາດນີ້ ເຈົ້າປ່ຽນມັນຊະຕອນນີ້ເລີຍ. ຂອບໃຈ ຂອບໃຈທຸກຄົນ ບາຍບາຍນະຄະ ຂອບຄຸນມາກ ຂອບຄຸນມາກ ຄຸນເພີ່ມພູນ ຄຸນໂສດານະຄະ ຄຸນແມ່ປູຈາ ຂອບຄຸນຄ່ະ ຄຸນວະລາພອນ ໂອເຄ ຄຸນຂວັນ ບັນນະລັດນະຄະ ຄຸນສໍລະວັດ ຄຸນປະຢູນ ຄຸນສຸພອນທິບ ຂອບຄຸນທຸກຄົນ ຄຸນໄຊຍາ ຄຸນອະລຸນີ ບາຍບາຍນະຄະ ຝັນດີ ຝັນດີ ມີຄວາມສຸກເຍີະໆ ແລ້ວກໍໄປເປັນຄົນເກັ່ງຂອງປະເທດດ້ວຍກັນ ປ່ຽນໂລກໄປດ້ວຍກັນ ບາຍບາຍ ສະຫວັດດີຄ່ະ ຂອບຄຸນຄູໄມ້ ຂອບຄຸນຄຸນຊໍຟີຍະ ຄຸນການຈະນາ ບາຍບາຍຄ່ະ ຄຸນເຈສຊີ ສະຫວັດດີຄ່ະ ໄປເຈີກັນນະ ໃຄທີ່ຢູ່ເມືອງໄທ I am a hero ນະ 21 ກໍລະກະດາ ຕິດຕໍ່ດ່ວນເລີຍ ກົດແຮງດຶງດູດຄືການປົດລັອກຕົວເອງ ຢ້ຽມມາກທຸກຄົນ ບາຍບາຍນະຄະ ໄປແລ້ວ ສະຫວັດດີຄ່ະ.